လာပါရှင်ကျွန်တော်တို့ channel ကနေကုတင်ဆက်ပေးမှာကတော့ဆရာပုံနကရေးသားထားတဲ့ဝိညာဉ်စီကြောင်းပဲဖြစ်ပါတယ်။အခန်း1ဒုံအာနှစ်ချောက်ချောက်ခြေလောင်းလောင်းအော်တန်ကြီးနဲ့မနေမနှောင်းပါပဲ။အထိတ်တလက်အချက်ပြအော်အော်တန်များအဝေးပြေးလမ်းမဘက်စီမှစူးရဲစွာထွက်ပေါ်လာပါတယ်။ညနေကြီးကိုအလျားလိုက်ထိုးခွဲလိုက်သည့်အော်အော်ဆွဲတန်ဒီကအိမ်မောကြရွာကြီးအပေါ်စီတမန်နတ်ဆူးအော်ရဲတန်လို၆ချောက်ပဲအတိရှင်မျိုးသားလျံပြီးအိမ်ရှိကောင်းကောင်းတို့ဤတတိယညဉ့်ရံစကားဝိုင်းလေးလဲလှုပ်လှုပ်ခက်ခက်ပြတ်တောက်သွားရပြီမိသက်အော်အော်တန်ထင်းနေဟိဟုတ်တယ်ဘယ်မှာမီးလောင်တာပါလဲထို့စဉ်ခြံထဲသို့ပြေးလာသောလူတံအရင်နှရိတ်ကိုကောင်းကောင်းလမ်းမြင်လိုက်ရသည်ပြည်နေစင်းပါပဲတယောက်ကလေကားရင်အမောင်ထဲမှာရက်ကြံနေခဲ့ပြီးတယောက်ကတော့အိမ်လေးပေါ်သို့အလောတကြီးပြေးတက်လာတာတွေ့ရ၏ဟာထင်ပြီလမ်းတစ်ဖက်ကပြန်လာတာလားဘယ်မှာမီးလောင်လို့လဲအေးအော်အော်ဆဲတန်နေစူညံနေတယ်ဈေးဘက်ချမ်းမှာလောင်တာထင်တယ်ဟုတ်လားထံပြီးမီးမလောင်ဘူးကားတိုက်တာတေသွားပြီပွဲချင်းပြီဟေးအမောတကောပြောချလိုက်တော့ထံပြီးစကားကြောင့်အားလုံးပါဇက်မပိတ်နိုင်အံ့ဩတုန်လောက်ကုန်ကြ၏လျံပြီးလဲသူ့ညီထံပြီးကိုမယုံတလို့လို့ကြည့်နေ၏ကားတိုက်ခံရတာဘသူလဲသိခဲ့လားသိခဲ့တယ်မသိမေဟေးမသိမေဟိုဟိုမသိကိုပြောရလားထံပြီးဟုတ်တယ်လေမသိမေဘယ်နှယောက်ရှိလို့လဲရန်ကုန်မှာငပိငချောင်းများတဲ့ယူပြီးတရံပြီးတော့ရွာမှာအကျွေးရောင်းချသူမသိကိုတရွာလုံးမှခင်ကြခေါ်ကြရင်းနေကြသည်ချစ်စနိုးနောက်ပြန်၍မသိဤနောက်မှာမေတလုံးတိုး၍မသိမေဟုခေါ်တွင်တော့လဲစိတ်မဆိုးတတ်သောမသိမှာအခုတော့မသိမေကိုတေမင်းကလက်တွက်ချီတွက်ခေါ်ငင်သွားလိမ့်ပြီစောစောလေးကမှကောင်းကောင်းတို့ဝိုင်းဖွဲ့စကားပြောနေသည့်အိမ်အိမ်လေးမှာညာတိုင်းနေသူလာရောက်နားထောင်နေသောမသိမေတဲ့င်းကိုကြားရသည်တွင်ကောင်းကောင်းတို့အုတ်စုတေမင်းကိုဘွားကနေတွေ့လျရသလိုယင်တုံပန်းတုံထိတ်ထိတ်ပြပြဖြစ်ကြရလိမ့်ပြီမျက်မြင်ကိုယ်တွေတွေ့ကြရသူထံပြီးခမဖြူဘက်ဖြူရော်မျက်နှာနဲ့တုံဤမောဟိုက်နေစဲသာကြံခဲ့သည်ကောင်းကောင်းစိတ်ထဲမှာစောစောကထရန်ပီးနေအတူပါလာသောအရေးကိုတတိယနေသည်သည်ကောင်းကောင်းတို့အုပ်စုညစ်စရာမလိုပဲခြေတန်းရှိအိမ်လေးပေါ်မှာကားလမ်းမစီတို့စိတ်တူကိုယ်တူပြိုင်တူပြေးဆင်းခဲ့ကြသည်သူတို့ရောက်သွားတော့သူရဲ့အိမ်ထဲမှာအတဝိညာဉ်ကင်းမဲ့နေရှာသောမသိမေကိုတွေ့ကြရ၏တေမှုတေကင်းနဲ့ပတ်သက်သည့်လုံယိုးလုံးစင်တို့ကိုတာဝန်ရှိသူတို့ဆောင်ရွက်ပြီးဒက်ဘော်ရီအလောင်းကိုစေးယုံကောင်းဖြင့်သယ်ဆောင်သွားကြသည်အပြန်လမ်းမှာကောင်းကောင်းခြေလမ်းတွေလေးပစ်နေတော့သည်ပြီးခဲ့သည့်နိုင်ပိုင်းတို့ကမှသူပြောပြခဲ့သည့်တရေဆက်လမ်းများကိုငေမောနားထောင်ကတရေကြောက်နေသူတယောက်အခုချိန်မှာအသက်နဲ့ကိုအိုးစား꿰ခဲ့ပြီမြန်လိုက်သည့်ဖြစ်ချင်းဖြစ်ချင်းပြက်ချင်းတည်ချင်းတရားပဲအာလီကာကောမရနာအချိန်ကာလမန်းဆမရနိုင်သောတည်ချင်းတရားကိုစာတွေ့နားလေတော့လဲယခုလိုသူအနည်းမှကြံကြမ်းမှမှရေရေပြုံပြုံလူသားတယောက်ကိုတေမင်းကဗျုံကနေခေါ်သွားတာကိုတော့ထိတ်ထိတ်ပြပြဖြစ်ရသည်တမီတဲ့ပေါ့ညီရဲ့ကိုမောင်ရင်နဲ့မှစက်သားပေါက်ကလေးတစ်ကောင်အားဂျုံစာကြီးစွန်တုတ်တာတွေ့လိုက်ရသည့်စက်သားပေါက်ငယ်ဤထိတ်လန့်ကြွယ်မှုမျိုးဖြင့်ကောင်းကောင်းရင်မှာမချစ်တင်ခဲနွမ်းဖတ်လို့နေလေပြီ။စွန်ကိုမုန်းသောကြက်ငယ်လေးလိုကောင်းကောင်းတယောက်မမြင်နိုင်မကြားနိုင်သောတေမင်းကိုအမုန်းကြီးမုန်းနေမိခဲ့တော့သည်။မွေးဖွားခြင်းနဲ့တေဆုံးခြင်းအကြာရှင်သန်စေအခိုက်ထက်မှာစုံခဲ့ခင်းမင်းခဲ့မုန်းတီးခဲ့ခြင်းအလုံးကိုလန်းကိုလျှောက်တန်နေရဖို့ရာတေဆုံးခြင်းနန္ဒီမမလန်းခွဲခဲ့ကြပြီ။ချစ်သူမိုးလည်းမတားတာ၊တွေးသားရင်းချမိုးလည်းချမ်းမတား၊မိတ်ဆွေတင်ကားရဲလိုလည်းမျက်နှာသာမရ။တေမင်းသည်သူ့ဥပဒေ၊သူ့ပြတန်း၊သူ့စီကံသူတမတ်လာစန်းတယောက်တယောက်နဲ့တေမင်းနိုင်ငံတော်မှာအကြီးအမှုမင်း၏ဩဇာအာဏာဇက်တို့ကထက်မြစူးရှာလွန်လာ၏။တွေပေရှောင်လွှဲရင်မရ။ကိုနှင့်အလန်းဝင်းနေစဉ်မှာတော့ကိုနှင့်တေမင်းလာလာမှမပတ်သက်သေးလျာ။အော်အခုတော့ယောဂမရှိပဂရီကျမ်းမာနေတဲ့မသိမေသူတရေချောင်းပြော့ပြတိုင်းကြောက်လိုက်တာကောင်းကောင်းရဲ့ဆိုတဲ့မသိမေကြောက်တတ်ပေမဲ့စကားဝိုင်းဖွဲ့မိတိုင်းတရေအချောင်းပြော့ပြပါနားထောင်လို့ကောင်းလို့ဆိုတဲ့မသိမေလောလောလတ်လတ်မှာကောက်ကငင်းကတေမင်းခေါ်သွားပြီဆိုတော့မမယာကြီးနောက်ွယ်မှာကြောက်မက်ပွဲသေးချင်းကိုလောကရဲ့အရက်ဆက်ဆုံးတရဝါကြီးတကောင်လို့ကောင်းကောင်းထိတ်လန့်နေမိသည်မသိမိအတော့လေကြီးစွာသောစိတ်မကောင်းခြင်းရင်မာဖြစ်ရသည်မိခင်အိုကြီးနှင့်နှစ်နှစ်အရွယ်သမီးငယ်လေးကိုလှုပ်ကျွေးနေရှာသည့်မုတ်ဆိုးမလေးမသိမိကိုမှတေမင်းအခေါ်စောလေခြင်း
ကျန်ရည်သူအိုကြီးအိုမနဲ့မတိမတအတွက်မသိမေစိတ်ဖြောင့်ရှာမည်မဟုတ်လူပိသားရှာသောမသိမေမတည်တင်သည်လူအဖြစ်ဆက်လက်ရှိနေတင်သည်သည်မိခင်အိုနှင့်သမီးပစ္စည်းကလေးအတွက်သို့သောတေမင်းကိုမြည်သူမှအဆူမရမြည်သူ၏အဆူပြုချက်အတနာခံချက်တွေကိုမှတေမင်းလက်ခံစဉ်းစားမည်မဟုတ်ပါတသွေးတတန်တမိတ်တသေးညင်းပယ်ခွင့်မပြုဖရာရန်နာအဆူဆူတော်မငင်းခဲ့တဲ့လမ်းမေသွားပေအောင်တော့မသိမေကောင်းကောင်းရင်နဲ့စွာခတ်တိုးတိုးရေရွတ်လိုက်စဉ်အေးဆက်ကြမ်းတမ်းသောလေပြင်းတစ်ချက်စောင့်တိုက်လေသဖြင့်ကောင်းကောင်းစိတ်ငနယ်ကြောချမ်းသွား၏လျံပီဤခြံစည်းဟိုးမှတရက်ပင်ကြီးသည်လေတိုးတန်ကြောင့်တရှိရှိတရှဲရှဲထားမည်လေသည်ခြံပပက်လည်းရှိပိုကတော်မြက်ကုန်းခြံစည်းဟိုးပင်တန်းကြီးငကားတကောင်လန့်နိုးသလိုတွန့်လိတ်လုံရန်နေသည်ငါတည်လို့မဖြစ်ဘူးကောင်းကောင်းငါတည်ရင်အမေနဲ့တမီးလေးဒုက္ခရောက်မှာငါတည်ရင်သူတို့ကိုဘယ်သူကမှလှုပ်ကြွေးကြမှာမဟုတ်ဘူးအမေနဲ့သမီးလေးကိုတနာလိုက်တာကေပါအောင်ဟာကောင်းကောင်းပြုံးနဲ့လန့်ခုံလိုက်သည်တယံပီနေရွာခန်တွေကဆေးရုံလိုက်သွားကြ၍ကောင်းကောင်းတယောက်တည်းအိမ်ပြန်လာခဲ့ခြင်းဖြစ်သည်စောစောကသူကြားလိုက်ရသောအတန်သည်ရုတ်တရက်ပြောင်းနေ၏လေတံကတိုးရီတိုးရီတိုက်လာ၏သူနာထဲမှာတရွက်ခတ်တံတွေကတစင်ညကြီးတီးသွားတွေလိုခြောက်ချားတုံလုံးပဲကောင်းလာသည်ဒီရွာမှာသူလဲဧည့်တယ်သူ့ကိုနောက်မြည်သူမရှိဒါဆိုမသိမီသူ့အနာမှာရှိနေလိမ့်မည်သူ့အကြည့်တွေရှေးနောက်ဝဲရထက်အောင်ရှောက်ကြည့်သည်မတွေ့ပါမသိမီကိုမတွေ့ရပါအတန်နဲ့တူလျံပီးဤချေရန်ရှိအိမ်လေးအောက်စီမှာသူ့တန်တို့အရေးမဲတကူဝလုံးတို့ထိုးပြေးလာလေသည်ကောင်းကောင်းရင်မှာဒိန်ကနေနောက်ကျောင်းပြန်လဲပြေးလူစဲစဲသူ့ချေအစုံကိုအရေးမဲကြီးကရစ်ပတ်ဆွဲဖက်လိုက်အာဟာလက်လိုက်တာရန်နိုင်ရာဟိုးတော်ပါသေးရဲ့အလန်တကြားထအော်လိုက်ပြီးမှလျံပီးဤခွေကြီးရန်နိုင်မှန်းတည်၍တက်ပြင်းချနိုင်တော်သည်ရန်နိုင်ကတော့သူ့ခြေစုံကိုဖက်ကကြောက်ရွံ့စွာညှိတွားနေရှာသည်ရန်နိုင်တကောင်ကြီးစော်သောကြောက်မဲ့ပွဲကြုံခဲ့ဟန်တူသည်ပါဖြစ်မီမခံမန်းတတ်ရန်နိုင်ပြေးထွက်လာရအိမ်အောက်ဘက်ကိုလန့်ကြည့်တော်လဲမဲနဲ့တော့အမောင်တို့သာပိမ့်ပိတ်အောင်မောင်းနေ၏ကောင်းကောင်းအိမ်လေးစီသို့တော့ဆုတ်ချီလမ်းများဖြင့်လှမ်းသွားလိုက်သည်အိမ်ထဲမှာထရန်ပီးရှိသားပဲဟူသောအသည့်ကြောင့်ကျောက်စစ်အနေငယ်ပေါ်သွား၏။ရန်နိုင်လိုက်မလာခဲ့တော့ပဲအိမ်လေးစီတို့ကြီးကထိုးဦးလိုက်တော်သည်။ကောင်းကောင်းခြေလန်းတွေတွန့်ကကြက်သေးမွေးကြီးတွေပြုံးကနေထားသွားသည်။တိတ်ဆိတ်ငြင်းသက်လွန်းသောအိမ်လေးမှာတစုံတစ်ခုသောထူးခြားမှုရှိနေသလိုခံစားရသည်။လှုပ်လီလှုပ်လဲပြောင်းနေမိတော်သည်။အိမ်ရှိတကားမှတဆင်ဖြော့တော့စွာလဲနေ၏။အိမ်ရှိကိုမှုံရီမှုံဝါမြင်ရ၏။သုံးထင်များသောလေကားပေါ်လှန့်တက်လိုက်စဉ်သူခန္ဓာကိုပုတ်တိုက်သွားသောအရေးတခုမောင်ကြီးမဲကြီးထဲမှာတွေ့လာရသည်။တယံပီလဲမဟုတ်ထရန်ပီလဲမဟုတ်သူအံ့ဩမင်တဲ့နေစဉ်လေကတိတွေပေါ်နင်းလျှောက်သောခြေတံပြင်းပြင်းတို့ထွက်ပေါ်လာ၏။တယံပီမောင်မန်းတိလျက်ခေါ်သည်။ထရန်ပီထရန်ပီလဲမဟုတ်သပင်ရှိဖားလျားချထားသောမိန်းမတရားအိမ်ရှိကပြင်းမှအိမ်ထဲအထိရှောက်ဝင်သွားသည်။မြင်ဘူးသလိုလိုထင်ရပေမဲ့မသေးခွဲပါ။မသိမိများလားဟုတွေးမိတော့ခြေတွေလက်တွေထုံထိုင်သွား၏ပုံစံကတော့မသိမင်းနဲ့တော်တော်တူရာဟုအောင်းမိရင်သူ့အိမ်ပေါ်တက်ခဲ့သည်မလာနဲ့ထွက်သွားထင်ပြီးငေးတန်းပေါင်းအော်ဟစ်တန်ဆူဆူကြောင့်အိမ်တကားဝမှာသူ့ခြေစုံရက်လိုက်မိသည်ထရန်ပီသူ့ကိုဒီလိုမအော်စဘူးပဲသူ့ကိုမှမဟုတ်ညီသူ့ကိုမြရင်ရင်ဆိုင်ဆိုင်မအော်တတ်သောထရန်ပီအခုပုံစံကထူးနေ၏လေတိုးတိုင်းရင်းနှွေနေသောပြောင်းနေမိတော်လေးကညက်နေသည့်ထရန်ပီရှေ့တက်တယ်မှအပပလောက်ကလင်းလဲလျက်ရှိသည်။အဆဆတုံရင်လက်ချောင်းများကရှေးတူရှူသူအားကုန်တွန်းတိုးနေသည်မှာသူ့ရှေ့မှာတစုံတစ်ယောက်ကိုစောင့်တွန်းနေသည်အလားထင်ရ၏။ထို့သောထရန်ပီဤလက်ချောင်းတွေဒီတို့ကိုသာတွန်းနေရလဲတူရသည်။ထရန်ပီရှေ့မှာလူဦးတယောက်များရှိမနေပါ။တုံလို့ခြောက်ခြားလုံးသောမျက်နှာထက်မှချွေသည်ချွေးပေါက်တွေစွတ်တက်လာတာကိုပါကောင်းကောင်းမြင်နေရသည်။ဆော့ဆော့ကသပင်ဖားလျားချခြေတံပြင်းပြင်းမိမတယောက်တို့ဖြင့်မျက်စီရှေ့မှာပျောက်ချင်းမလားပျောက်သွား၏။ကြာမတွေ့တော့ပေ။ထရန်ပီနဲ့သူအလံမဝေးပါ။တိုးတိုင်အောင်ထရန်ပီသူ့ကိုတွေ့မြင်သည်ပုံမမြင်တွေ့ရပေ။ထရန်ပီမျက်လုံးတွေကကြောင်စီစီ။သူ့မမြင်ရသောအရေးတစ်ခုကိုထရန်ပီမြင်နေရဟန်တူသည်။အလို့မသိမေဆိုပါလား။မသိမေဒီအိမ်နဲ့ရောက်နေသည်လား။ထရန်ပီစိုက်ကျင်နေရနေရစီတို့လိုက်ကြည့်ပေမဲ့ကောင်းကောင်းမမြင်ရပါ။အိမ်လေးဤနေရာအနှံ့သို့ဝေ့ဝဲကြည့်မတွေ့ထရန်ပီးစိတ်ကြောင်ခြောက်ခြားဖြစ်နေတာဖြစ်မိ။ဒါလည်းတိတ်မဖြစ်နိုင်။ထရန်ပီးတရေမကြောက်တတ်တာသူသိသည်။သူတရေတစီအကြောင်းပြောပြတိုင်းအ
ိမ်မပြန်ရအောင်ကြောက်တတ်သောမသိမေကိုထရန်ဘီပဲချော့မော်ဖြည့်သိမ်းပြောကအိမ်လိုက်ပို့နေကြမှာအစင်လာတကူလို့ဖြစ်ခဲ့သည်မကြောက်ပါနဲ့မသိမေအကူတယောက်လုံးရှိနေတာပဲကွာတကယ်တော့ဒါရီယာသိစိတ်ဝင်စရာကောင်းတဲ့ညအိယာဝင်ပုံမြင်နေပါဆိုတာထရန်ဘီလက်သုံးစကားအခုတော့ထရန်ဘီကိုယ်တိုင်တရေအချောက်ခံနေရပြီထင်ဤမငိုပါနဲ့မသိမေအကူမင်းကိုမနှင်ချင်ပါဘူးအကူမင်းကိုလက်ထပ်ဖို့အတိရည်ရွယ်ချစ်ခဲ့တာမင်းအတိပါဒါပေမဲ့မသိမေရဲ့မင်းတည်သွားခဲ့ပြီလေအော်ထရန်ဘီနဲ့မသိမေချစ်ကြိုက်နေခဲ့တာကိုရှေ့မတိုးနဲ့မတိုးလာနဲ့နော်သွားပါတော့ကွယ်အကူလောကကတိုင်ထုတ်ပြီးမင်းကိုမနှင်ရဲ့လို့ပါဘာပြောတယ်မင်းဘာပြောလိုက်တာလဲမသိမေဟင်အင်းအကူလည်းကိုမကင်ပါနဲ့အေးအေးစစ်စစ်ရက်ပြီးပြောပါနော်ကျောက်လက်တုံလို့နေခဲ့ရမှာထရန်ဘီအတန်အနှဲငယ်တည်ငြိမ်စားပြူလာ၏သို့တော့ပုံမှန်မဟုတ်ဟုကောင်းကောင်းထင်နေသည်ထရန်ဘီပုံစံကနှစ်ကိုခွဲကားရိုက်နေသည့်မင်းသားတစ်ယောက်နဲ့တူလာသည်အနောက်ရှက်မပေးလို့ဒီကတကြောင်သူမသိသေးသည့်ဇက်ကြောင်တစုံတစကိုတိလို့ဒီကတကြောင်မတ်သိမေတည်းရဲမှာဒီအိမ်ထဲမှာတကယ်ရှိနေသည်ဟုယုံကြည်ဒီကတကြောင်ကြောင့်ကောင်းကောင်းအတန်မပြူပဲငြိမ်သက်စွာနားဆက်ငေးမောနေလိုက်သည်ဘလို့ပြီးတော့ရောဘာဖြစ်တယ်ပြန်ပြောပါအောင်မသိမေငိုနေရင်မပြောနဲ့ကွာအသေးခွဲဦးထို့နောက်ထရန်ဘီငြိမ်ပြီးနားထောင်နေပြန်၏ခဏကြာဟင်ဘဲမှလဲမရှိပါဘူးဘဲအမေအိုကြီးကမသိမေကိုလာခေါ်နေတာလဲဒီအိမ်ထဲရောက်နေတယ်မဟုတ်တာမသိမေဘာမသိမေခန္ဓာကိုယ်ရဲ့ရောက်လာပြီအဲ့ဒီကိစ္စစိတ်ချပါမမေ့ပါဘူးမင်းအတွက်အုတ်ဂူလှလာလေးတည်ပေးမယ်အုတ်ဂူခေါင်းရင်းမှာအပေါက်သေးသေးလေးဖောက်ပေးမယ်ဂရီပေးပါရယ်ကွာဟာမသိမေမင်းမျက်နှာကြီးရှုံ့တော့နေပါလားအမေအိုကြီးလို့အိုးဘလို့ဖြစ်သွားတာလဲမသိမေအကူခေါ်တာထူးပါအောင်ဟဲ့အဲငါနားမလာနဲ့မင်းမသိမေမဟုတ်ဘူးအမေအိုကြီးတရေမာကြီးအမလေးပြတရေမာကြီးအမေအိုကြီးမသိမေအိမ်လေးပေါ်မှာထံပြီးတယောက်ပြေးလန်းပိတ်နေသောကြော့တကောင်လိုအယံပဒါပတ်ပြေးနေရှာသည်ငေါ်ကြီးပန်းကြီးမနာတဲ့ပြင်းရင်အော်နေသည်တရေမာကြီးအမေအိုကြီးပြင်းရင်အော်ရင်လည်းဝုန်းငနေပြက်လဲကြသွားတော့သည်အာဆူရှာကျေတောင်စွာအော်ဟစ်ကတတိလက်သွားလေသည်ကောင်းကောင်းတတိဝင်ကထရန်ဘီကိုဖွေလိုက်ထရန်ဘီဖင်းနားလိုက်တာသူထရန်ဘီကိုဆဲပွေမိစဉ်ညီဆွဆွပုတ်အဲအနံကြီးကနှကောင်းတို့လုံးဆောင်ဝင်လာသည်ပြင်းထန်သောခြေတံတွေအိမ်လေးပေါ်မှာစူညံသွား၏အပေါင်းနဲ့ဆူဆူကြီးလည်းပျောက်ွယ်သွားသည်ကောင်းကောင်းဘာဖြစ်လို့လဲထရန်ဘီဘာဖြစ်လို့လဲ။လျံပီးနဲ့အပေါ်နဲ့ရောက်ရေးကြီးတုတ်ပြမေးကြသည်။ထရန်ဘီတရေချောက်ခံရပြီးတတိလက်သွားလို့။ဟင်။ဟုတ်တယ်လျံပီး။မသိမေချောက်တာ။အဲ့ဒါကအရေးမကြီးဘူး။ထရန်ဘီကိုစေးရုံအမြန်ပို့မှဖြစ်မယ်။သူပြောမှလျံပီးတို့အကြီးကျယ်ပူပန်ကကြပြခဲ့ရပင်ထရန်ဘီအားပကုန်းထောက်ထမ်းဖို့လျက်စီကန်းစီတို့ထွက်သွား၏။သူ့အပေါ်နဲ့ရောက်လဲလိုက်ပါသွားသည်။ကောင်းကောင်းတယောက်တည်းသာမောင်ပင်ပင်ညနဲ့ကြည့်တဲ့ချောက်ချားပွဲအင်းငယ်လေးတဲ့အင်းဆောင်ပြက်ကြံရည်ခဲတော်သည်ပြန်နိုင်ရှိုက်ကြီးတငယ်တို့ဦးလိုက်တန်းကြီးအမောင်တဲ့တိုးဝင်သွားတော့ကောင်းကောင်းတကူလုံးတတိမွှင်းညင်းတွေတပြန်ပြန်ထသွားရတော်သည်အပိုင်းနှင့်ကပေါ်ခြံဝန်းလွင်မြင်ကိုပြတ်တိုက်လာသောကောက်တက်နံတင်းတင်းလက်ဆက်လေးပြေကိုကောင်းကောင်းအာပတယရှူရှာလိုက်သည်ခေါင်းထဲနောက်ကြည့်နေသောသွေးတွေတန့်ဆင်သွား၍ထင်သည်ချက်ချင်းကြည်လင်လာ၏တိရိပ်ဝါရရင်နံတော်ရိပ်တောင်ရရင်နံကြောင့်စိတ်တွေအေးချမ်းစွာနုတ်တလို့သွားသည်ရေနံမော်တို့မရောက်ဖြစ်သည့်တပတ်တာကာလအတွင်းမှာဘယ်ရမျှထူချာပြောင်းလဲမှုကြီးစွာမရှိသည့်တိုင်အောင်သူ့စိတ်ထဲမှာတော့အယားယားသည့်အစ်စ်အဆန်းလိုခံစားနေမိ၏မြန်မာဆိုင်းညို့သောပရောက်ပင်တွေလည်းတစ်နေသလိုဝါယုံတော်ထူထူတို့သည်လည်းတစ်နေ၏တမင်တောက်တန်ဂျီဟောက်တန်တွေတစ်နေတကဲ့သို့ဂျိုးပြဂျိုးလဲပြဦးတော်မြောက်တို့၏အတန်တွေလည်းကြီးအိုးခွဲရေနံမော်ပတ်ဝန်းကျင်မှာတဆန်းနေသည့်အလားခံစားရသည်တကယ်တော့ဒီအတန်ဒီမြင်ကွင်းတွေကရှိမြဲအတိုင်းသာရှိနေခြင်းသာပုံမှန်ဝင်းကျင်နဲ့ပုံမှန်မြင်ကွင်းပုံမမှန်တာကသူ့စိတ်ဤခံစားမှုအလင်မသိမေကားတိုက်သေးဆုံးခြင်းထွန်ပြီးတရေချောက်ခံရခြင်းသူတို့နှစ်ယောက်ပတ်သက်ခဲ့ပြီးနောက်ပိုင်းဆက်နွယ်မှုတရေဖြစ်သွားသောမသိမေဤဆန္ဒလားဘာကြောင့်အပေါက်ကလေးဖောက်ရသနည်းဘာကြောင့်အပေါက်ကလေးဖောက်ပေးဖို့မသိမေတောင်းဆိုရသနည်းသူမစင်စားတတ်ပါအပေါက်ဖောက်ပေးသည့်ထံပြီးကိုယ်တိုင်လည်းသိမိမထင်မြည်တို့ဆိုစေမသိမေအုတ်ကူထိမ်မှလက်ညိုးလုံးခတ်အပေါက်လေးသည်သူ့အတွက်ဗဟေဒီတစ်ပုဒ်ဖြစ်ခဲ့သည်ကိုရေးကိုရအเจ้าရရင်းနဲ့နှင်းနွယ်နေသောကြောင့်ထရန်ဘီအားဖွင့်ဟမမေးမိခဲ့ပြီ
အုတ်ကူအပေါက်ကလေးဟာတခုခုတော့ထူးကြမယ်တဲ့နဲ့ဆိုင်ကယ်ကိုသတိထားစီရင်တစ်တုံခင်းတံတားလေးပေါ်မှာဖြတ်စင်သူ့နှုတ်မှခပ်ပေါပေါရေရွမိသည်ထိုးစဉ်တော်ရင်တစ်ဖက်စီမှာတော်တိုးတံတွေစူညံစွာထက်ပေါ်လာ၏ပင်ကြီးရှုပ်ရှုပ်တိရွက်ချောက်တက်ကန်းချောက်များပေါ်သို့တောစင်အင်အုပ်ကြီးပြန့်နှင်းလာသလိုအတန်မျိုးတွေကြာရ၏မနက်စင်နိုင်အချိန်နေကင်းကြောင်တောင်မှောင်တိကြခြင်းသည်တောချောက်တီလာတောမောက်ခြင်းလားသူမသိတော၏အမောင်သည်ဒဇဒဇပိုမိုထူးခဲစွာပိတ်သေးလာတော့သည်အမောင်ကြောက်တော့ကောင်းကောင်းရင်မှာကြောက်စိတ်တွေမနိုင်ရင်ကကြီးထွားလာသဖြင့်ဆိုင်ကယ်မီးပွင့်ထားလိုက်သည်မီးအောင်ကြောက်ရောက်သည့်နေရာတစ်ချို့မှလွဲ၍တတော်လုံးစူညံမင်းနေလျက်ရှိ၅မိနစ်အကြာလေတိုးတံတွေပို၍ပို၍ကျဲလောင်လာ၏နားတွေဥပိမတက် frequency မြင့်လာလို့နားနှစ်ဘက်ကိုတင်းတင်းပိတ်လိုက်ပေမဲ့စူးရှခြုံမြည်သောလေတံတရီရီကိုမှအတားနိုင်ပါအတန်စူးစူးကြီးများလဲမပြောပင်စီကိုထိုးပေါက်သွားသောတနက်ကြည်စံများနဲ့သူ၏အုံနေရန်ကိုထိုးပေါက်သောလွန်သွားများနဲ့သူသည်လေးညို့မှလွင့်ပြန်ပြေးထွက်လာသောများအစင်စင်နဲ့သူသည်အအစင်စင်ခန္ဓာကိုယ်ပေါ်ထိုးဆိုင်ထိုးစွာနေသည်နဲ့သူ့အသားတွေတဆတ်ဆတ်တုံလာ၏အသက်ရှူမဝတော့ပေလေပင်ညက်ခံထားရသလိုမွန်ကျမောဟိုက်လိုလင်းသည်အတန်တွေကထက်အောင်ရှေ့နောက်ဝဲရာမှပြေးဝင်လာသည်သူ့စိတ်တွေစောက်တီရမရတော့ပါပြေးစရာမင်းမရှိခြင်သိအုပ်ကြတဲ့ကြောင်ပိတ်မိနေသောမြင်းကြားတကောင်လိုတွေ့ယူတွေ့တန်းထွက်ပြေးလိုက်သည်သို့တော့သူထွက်ပြေးသည်မဟုတ်ထွက်ပြေးသည်ဟုထင်အောင်ထင်မှားဖြစ်ချင်းသာဖြစ်သည်တကယ်တော့ဒူးရီတဆဆတုံကြီးကနေရာမှာတပွားမှာပဲမရွေနိုင်ပါကြီးတောနဲ့ကြီးကပို၍ပို၍သာကြမ်းရင်းလာကြပြီမျက်နာတူရှူစီမှာနေရဲစူးရှောက်သောမိလုံးတစုံကိုသူကြည့်နေမိကြည်ရင်နဲ့ပင်ထိုရာတစုံသည်တတဝါတကောင်ကောင်ဤမျက်လုံးဖြစ်မည်ကိုအလိုလိုသိသားသည်ဒုတိယဤမျက်လုံးအရွယ်လားရှိသည်သို့သောစူရဲတောက်ပြောင်လာ၏ပြီးတော့ထိုမျက်လုံးနေနေကြီးသူ့စီတွေ့ရွေတူကနီးကပ်လာသည်အတန်စူးစူးချွန်ချွန်များကလည်းရက်ဆိုင်မတော်သူ့ရင်သည်တပတ်ပတ်လောက်ကမောပန်းနေ၏မျိုးလုံးကြီးဆူဆူးလည်းနေပို၍နီးကပ်လာတော့ကြောက်စိတ်တွေချီပြားမှငဲတဲ့သည့်စောင့်တူခုံတက်သွားသည်ငဲတန်ပအောင်ဟစ်အော်လိုက်သည်သူ့ပေမဲ့သူ့အတန်ကလေချောင်းဝမာရင်ပျောက်ဆုံးသွား၏နာနာဘဝများလားနာနာဘဝဝိနာဘဝတွေဆိုရင်မီးရောင်ကိုကြောက်တဲ့ကြာဘူးနာဝစကားကိုမှတ်မိကစိုင်ကယ်မီးဖြင့်ထိုးမျက်လုံးအစုံကိုလှမ်းထိုးဖို့ကြိုးစားလိုက်သည်သူ့လက်တွေတုံချိလေးကန်လွန်လာသည်ဘက်ထရီအားနည်းလာသောတိုင်ကက်နာဤစက္ကန့်တန်တခုလိုတုံဆိုင်တွန့်ဆုံနေသည်မှာအာမရစိတ်မရှိခြင်းစရာကောင်းလွန်သည်တိုင်ကယ်လက်ကင်ကိုကင်မိဖို့အချိန်တော်ကြာကုန်ဆုံးသွား၏ဓာတ်လိုက်ခံရသူလိုတုံခါသောလက်အစုံဆိုင်ကယ်လက်ကင်ကိုစုပ်ကင်မိချိန်မှာဟင်စစကသူတွေ့ရသည်ကနီရဲစူးလက်လက်မျက်လုံးကြီးတစုံသည်ယခုများစွာသောမျက်လုံးနေနေများစိမ့်ပန့်ပန့်ဝင်းပြောင်ပြောင်မျက်လုံးပေါင်းများစွာတော်ဤအမောင်တူချင်းနဲ့အပြစ်သူ့ရှိတဲ့တဲမှာသူ့ဝဲရမှာသူ့နောက်ဘက်မှာမျက်လုံးတွေမျက်လုံးတွေဝင်းဝင်းတောက်မျက်လုံးနေနေစိမ့်စိမ့်တွေသူဆိုင်ကယ်မိအောင်ကြောက်ရောက်နေတဲ့နေရာတွေမှာမျက်လုံးတွေပျောက်သွားပေမဲ့ကြံတဲ့နေရာတွေမှာမျက်လုံးနေနေစိမ့်စိမ့်များစာတူပွားလာသလိုပြည့်နေသွားလေသည်သူ့တန်တို့နီးကပ်စွာဝင်းရံလာကြသည်အချို့မျက်လုံးများသည်ဆယ်ပေကပ်အကွာတိရောက်လာ၏ထို့နောက်ငါးပေအကွာထို့နောက်လက်တကန်းအထိဝိုင်းပတ်အောင်ခဲလာကြသည်သူပြည့်ရနေရလက်မရှိတော့ပေအသက်ထွက်လို့မတက်မုန်းချက်ထိတ်လန့်မှုကကြီးထွားလွန်းလာသည်စူညံကျေလောင်သောလေတိုးတံချွန်ချွန်ရှရှများပို၍သေးမြင်စူညံလာ၏သူနားစီနှစ်ဖက်စုပ်ပြက်ပေါက်ပြဲသွားပြီထင်၏အသက်ရှူလမ်းကြောင်းကျင်းမြောင်းပိတ်ဆို့နေသူအလားအသက်တစ်ချက်တစ်ချက်ကိုကြိုးစားပန်းစားရှူသွင်းရှူထုတ်နေရ၏မျိုးလုံးတွေပြာဝေးမှုန်မိုင်းကခြာလက်ပတ်လည်နေတော့သည်ပိုးချိန်မှာပင်ဆိုင်ကယ်မိအောင်အောင်မှာတုံရီချစ်နေသောအမေအိုကြီးတယောက်ဖြုံကနေရောက်လာသည်အရေကွန်တွန့်နှံတွေကအယိုးပြိုင်ပြိုင်အပေါ်မှာရှုံတွားနေ၏စပင်တွေကမိဟတ်ထားသလိုနေကြောင်ကြောင်တွေ့ချောက်ချောက်ဝရင်တို့တောင်မွေးကိုအားပြူရက်လျက်ကကောင်းကောင်းကိုစိုက်ကြည့်နေသည်အကြည့်တွေကမလုံးမရှိကောင်းကောင်းချက်ချင်းမျက်စိလွှဲလိုက်ရသည်မခံသာအောင်ပူပြင်းတောက်လောင်နေသောအကြည့်ဆူဆူကိုခဏကြည့်ုံများဖြင့်မျက်ရည်ပူတွေချက်ချင်းဝှက်တက်လာ၏ကြောက်လန့်စွာနောက်တလန့်ကြပြကြရာဆုတ်လိုက်ပေမဲ့အမေအိုကြီးကနှလန်းတိုးလိုက်သည်မို့ပို၍ပင်နီးကပ်သွား၏မျက်နာချင်းထိလို့မတက်ကောင်းကောင်းထိတ်လန့်ကြည့်စွာကြည့်လိုက်မိစဉ်အမေအိုကြီး၏မျက်လုံးနေကြီးနှလုံးပြူးကျယ်ဆူထွက်လာတော့သည်အာကောင်းကောင်းအာကောင်းချစ်အော်ပြစ်လိုက်မလုပ်ပါနဲ့သူ့မှာအပြစ်မရှိပါဘူးက
Tang Nong Ha Lugang Diao Ba. Nyesi Song Mei Ta Zai Ma, Jia Bu Na Ba Tan Chang A Gu De Ji Ji Lai Mi Di. Kang Kang Ha Lugang Diao Ba. Dou Yi Mo Hai Tao Order Ni Atu, Mye Long Mya Zwa Ba Mye Long A Sain De Song Pie Thwa La Di. Kang Kang Ha Lugang Diao Ba. Eh, Ma Te Mei. A Mei O Ji Yu Zu Chi Song Go Pa Ka, Mye Yi Le Tang Man Kha Ya Ni Sha Da Ma Te Mei Di, Pi Ke Di Xi Ye. ก้าใจตีส่งเกิดงั้นชาวเดมาเต็มมีมาเต็มมีเสร็จตัวมาเปลี่ยนชีวาวิชินตาสูบตัวมาเปลี่ยนชีดเลยนัดชาวเอกวยดันจีก้าจ้าลงยันตัวอีกางกางตรงเงินเล่นเพียตัวดีมาเต็มมีใช่ไหมงูใช่ดันเต็มมาอ่ะปะภาษาก้ามาทำมาลาดีเพลย์อเมดันยี่เฮนจ้าไลฮักเก็บอ่ะตัวเพียเพียมาเต็มมีอ่ะแตงอ่ะงูสักก้าเต็มเวนตัวอีกางบี ดาวสุดตัวก็เลื่อยไหมดีเนี่ยตะกังทรัมป์ก็ขอตัวไหมอาลงตัวจะไหมลูมาเนี่ยบีแต่มาไม่อเมงกูน่ากันดีเจ็บบ่เย็บไปด้วยอะไรอเมอูจีอัตตันอโศชัดเจนเปล่าชัดตัวเราดีตอนนี้จีดีได้สิชอบกันเก๋อีมาเดมีทรัมป์ก็มาตบานเองมาเดมีตั้งงอตั้งงอให้ออดันด้วยเป็ดเดินทัดตัวอีมาเดมีทรัมป์ก็มาตบานเองเสีย เสียดีอ่ะบีล่ะเสียจะนอนยังไงวะมาเสียสังเกตไปมาตัดดิเลนี่กันละตัวบาดีเสียเอ๊ะจะนอนในใจได้สั่งๆจงรู้บ่ตัวจะกูร้องช่วยดิสู้ช่วยกันมาให้นี่ดิตัวเป็นหนุ่ยเต้สาวน่าตัวเล็บนุ่นกูงั้นไม่อยากช่วยใจยังไม่พี่ตัวใหญ่จังไม่เป็นยังลงมีอากูไม่มีเย่ไม่เวชาไม่เป็นไม่ไม่ตัวใหญ่รู้ไหมสู้ยังช่วยมีตัวเล็บดูเรื่องอะไรสั่งสิ่งเงี้ยตัวเป็นเรื่องอะไร จีนูเป็นตันเลือดตาจานี่ไอ้สสก้าพี่เปียสโอจีดีเอ็มยังยืดคู่ลูกเจ้าส่งตัวเราดีตัวเอ็มไม่แค่ดีรำหูดีเลยตัวดีเด็ดจ้าก้าก็พี่ไหนมาบล่ะสังเกตการเจ้าทั้งมีเพื่อนท่าเจ็บสังเกตมาดีมาหูตัวขานากูมามีดีแต่ยังจะส่งที่อาแม่มาดูยาวิสสก้าจุ๊กเฮียดีด้าเด็กเต๋อลูกมีบ้าพี่พี่ดีกางกางลูตีจีนที่อันนี้ก็ตีลีลูกเกจมาละ เปียเปียก้ามีดาวสุดตัวก็เลื่อยไหมดีเนี่ยตะกังทรัมป์ก็ตัวก็ไม่อาลงตัวจะไม่เห็นลูมาเนี่ยบีไม่โอจีไม่นั่งกูจะกู้แต่งใจอย่างเทเลนี่มีดีลูมาลูสูบไปมาหูยันตูเตวีบ่มาเต็มไปเกลือดาเบ้กันกางเลยจ้ะโอ้ดาพี่ทรัมป์ก็สูบไปบ่ดีเนี่ยตะกังทรัมป์ก็ตียามาบาลาเสีย โมเรล่ารำหัวละเสียปองจังอาคิวแบบคิวยอบเช่นนี้จีโน่นิ่งไงไหมเสียนักกาเวทายตัวก้าวหนีมีดีละก้าวขามีดีละก้าวมันยิ่งก้าวมาขาเกดีละมันตีไหนหนอไปแต่นักกูก็รู้มีไหนวิ่งข้ากูเปิดกาสังเกตการีบอกข้อใจไหนมีดีเสียไอเสียรอทอร์เมเนตูเรียบอยู่มันไม่อยากเงาเช่าเต็มมาเต็มอีกก็ได้ตีเรียนยากาเผาเตยีนันวิ่งขันยาบี ทีนี้เราจะนอนรูปไปไปคุยนายมีบ่เนาะเขาจะมาลาเสียกางกางมูเมนอ่ะคุณพี่ว่าเสียเอ๋เนาะมีนายวิ่งก็ยิบไปมูเมนอ่ะอายาวันตาพี่พี่นายดีใจแต่ยังก็ตัวตูดไล่เลสออกมาพี่มีราป้าจังเลยแต่แกสู้แล้วตีละมองจังก็เสียชะกูตัวน่ารีดีเนี่ยกางซงเอเยะกางซงอามีรีเนี่ยไปไปไม่เฮ้หูพี่ยามียากูรอมาเต็มให้ตีเรียนยากับพ่อเด็กด้วยเอาละเอาเดี๋ยวเสีย มาเต็มีก็เสียกูมาเนี่ยบีพี่ไปรู้อ๋ออันนี้ด้วยกูด้วยเสียก็เนี่ยไม่ไปทาร์เลยมาเต็มีเด้ตัวเจ้าบ่เจ้าบ่เลยเด็กก็เปิดตลาดตลอดตรงเงี้ยพี่ตัวยาดีใส่มาลงจอเล็บยันจิมิโร่ตีอยู่ชาวดีก็ต้องกินยาเนี่ยเว็บยันนี่ร้านด้วยเลยยาอีตัวมีสีเรามาเว็บยันตีอยู่สูวีดีมาเต็มีอ่ะพี่ไล่ลาดีหูเสียใจมีเอาเนี่ยมีอีอ่ะจีกูก็พยายามเลยไปไปไหมเจ้าสิกามาพี่ เราจะเห็นเลยไม่จีเหรอวะแต่อยู่ในรูดันดีมาเต็มไปอีกทีนั่นดูมาเทนโลนี่เฮ้เสียเปียโนบีเฮ้ที่นี่เราไปแล้วบีตู้เต็นอะไรที่แค่เนี่ยเปียวมิวจูจูดามีย์ยี่เนี่ยมอเรดูเล่นเปียโนดีกูจะสั่งยี่ไอเจมาสตาร์เจ้าดีแล้วไปเจ้าโนซีแต่เจ้ากาแฟเมย์สับยาตัวได้สิเนี่ยยี่ข้าเจ้าดีสิกูอยากได้ลูกยูเกเร่ก้าวหน้าบอสยาเอ๋เต็มมาอากงเปียโนบี แต่เธอวันต่อเสียพี่ยาเอาไหมจะนอนพี่ก็วิ่งเสียเฮ้ยล่ะเสียตีบีบีบ่โอเคเวสเสียเอ๋ไปบาร์ด้วยตีล่ะสักการ์เดนี่ก็เลยกับไปบาร์ด้วยขับปามยาลีดูเลยเวสเสีย
aku tapi bagai di tua deh ya. Ye kacau ego saya, mana yang desi tu show tua tu aga, tuan dari tadi tanya lagi pada ini. Tu tuan dari, biar sih terjang ni lah tu ya lo, tu ye mah sosoga cak cakwe pihji ko meh tua ini. Tiada tujuan ya biar yang, di sana ini dah terlalu setuan ini mesuain, di tuan ya, tuan sih anu pilih mesia. Sisi kau ni aje ni lo kuat di pihji ya, tuan sih anu galo. Siapa yang cendah biar? Jono cendah yang kau jual sahnu alon le cendah ya ma bobi? Jono si dia kau jual sahnu di bida be? Okay, di baris ya? Dah jang le, tersa sisi makku makak lo juta cara bos ya? Lah sih, mati mesi tua ya? Biar? Hehe, ada tuan le kau mati melu macara? Oh, okay, kau mana? Tuan hari kau tadi beri ane alon lo cara bos biar? Biasa, apa yang lo le? Oh, paman apa yang bawa? Langgan gue hutan ya, safety first beli. Tuhan si galai awak biasa? Mati mega tak boleh kau na? Bayi lo mau ye tak gaya le? Tuan le mau piu, ye le mau bawa jawab. Tuan si aku jauh nama, mati mehu cuali dah, tu jadi tak tak daya di. Ayah alon di, ada ente alon wah mau bayar apa di? Mati me sodi nama mau apa? ตัวเสกอาลงพิจารณาดีตัวเบเมอีนั่นเมกูมันนิดจะจำมาพิจารณาดีมาเต็มเอมาพิจารณามาไม่ได้ปีรอจุนเสียกูจะสั่งภาษามาเต็มเอสุรามาชาร์บีจะพ่อพ่อทีนี้จุนนารีจ้วยเจน่าปาร์ตี้ลูกไปเลยปะกูจะสั่งยอบยาลูกอาจจะเว็บบุโอเคเสียวันต่อเรื่อยเสียกลีรีเลยพิจารณามาเบียเชิงชีรุจุนอสีเซนไลเอาไหมเสียสังเกตเนเบเนี่ยไหนเว้ยกูจะเว้ยลุยามาเบ ตอนดูดาลูกบ้าบ้าจะน้องมอเรปเปล่าไหมโอ้กูจะสั่งบาเลเซียกลิ่นเรื่อยวิสกี้เบเวกี้บ้าโหเสียจะกายอ่ะสั่งยัดลงล็อกสวยเก๋บ้าบ้าเสียก็เชื่อยังต้องรู้โหก็สั่งเลยล่ะใช้ยองเลยฮ่าเลยมันก็ปวดเอาหนีได้เสียเอ๋ตู้ยินเอ็งดูเลยมาเต็มเอโก้งี้มอจีนี่ใช่ไหมกูจะสั่งเจ็บตัวขัดตัวทัดทาย อันนี้สุดท้ายยินดีกับงูจิมิโร่อายุสุดแต่พ่ออีจังไม่ไปยุบงูงูมียังก้าอันนั้นจะมีลูกสาวไม่ได้สิตัวพ่อก็ไม่ดูเล่นไม่จีดไปพ่อคนนี้จะลาดีตัวตัวเองคนนี้โอ้หน้าสุดสั่งทุกตัวเลยดีที่ที่เปียเปียเล่จิมิโร่กูกังกังลาเปียจะดูเต็มเลยแค่บ้าอมยาจีด้าเกนเนี่ยเขาอีกกังกังเนี่ยกูกังกังอยากโดนอยากไอ้แข็งจิโร่บ้าเปียตัวนี้นี่ส่งเจ้ามา ปั้นเสียงสายลู่อีพีนี้ดีอารมณ์ลู่ตัวเล่นนี่ต่อตู้กูดูปัจจุบันส่งเจียงพี่มองทีมีบาดีเจนายเอาเต้าหนี้ต่อและเอ็มเอจีกูชุกขาสายลู่อีตู้กูเจียนจีนเลสเซ่คอยาหน้าตัวไล่ปลาลาเคโรดีอปายตัวโจรมาตัวเจียมะน่าเสียนายทูนี้วิ刚刚谁对扫地也没呀？楼下的也是的，三个哥篱笆工进来的，今年没的这批皮呢，喂喂喂喂，真给喂！我叫上阿爸问，对那阿龙一手点大米的家嘛，都要变拉开真皮的，年年年的干的家，到啥茬的干的家叫，所以人家的，不老张业绩落来是阿爷，没那么变来比要包，今年变个变嘛皮的给啥木把哥叫上。 ดาพี่เลยเมื่อไหร่เวงกูขอตัวไปละจะนอนจะป้ามาเสียมาบัวเนี่ยบ้าดีแล้วเนี่ยดีกี้เนี่ยสิไม่สีรังเอ็งเปลี่ยนยาวไปเลยก็เลยรู้กูจะเอาลูกจะตัดที่วันนี้ชีจ้าวซีอาทุกทีเมื่อเต็มมีมาขัดกันเลยรู้ตัดที่ท้าบุมาป้อสับบุจะมาไปว่ากูจะสั่งโอเคใช่จ้าวซีอาปีรอเมื่อเต็มมีกับปุ๋ยกามาเลยซีอาเมื่อเต็มมีกูพาลูอาสูยังชีนี่ได้เลยจะคู่กูตัวเล่นนี่ตลอดไปแต่มูชีเรื่องนี้ไม่ใช่ไอ้เป้มาอยู่พี่แข็งบ้า
နေသောအခြေအနေတွေတက်ဝင်နေသည်ဟုယုံနေမိသည်။သို့မဟုတ်ကြောင့်လည်းအသက်တချောင်းကိုကာကွယ်ဖို့သူအလောတကြီးပြန်ခဲ့ပါသည်။သူမနဲ့တုံးကတွေ့ကြုံခဲ့ရသောမျက်လုံးများတေမင်းတပံအပွားအူမတင်းမီစသည်တို့သည်အိမ်မက်မဟုတ်တောမောက်တောချောက်ရအောင်လဲသူတော်ထဲမှာတော်မကြိုက်တောင်မကြိုက်နတ်မကြိုက်တာဘာမှမလုပ်ခဲ့ပါစိတ်ကူးရင်ယူသွေရအောင်လဲဒီလိုအပြည့်ပြည့်မျိုးကိုတခါမှတောင်မတွေးခဲ့ဘူးပါတို့တော်တကူတော်ရှိသည်အုတ်ကူအပေါက်လေးဟာတကူကူတော်ထူးကြမယ်တင်နေလို့လဲပြောပြီးရောကြောက်မက်ပွဲပြစ်စင်စမ်းကြီးဖြစ်ပေါ်ခဲ့သည်
Kandilu tebe ma kadili lukayai. Okuma apalidi, kansumurine tayai sanwene lemi. To kansumuga, to ne nyiku a yemama chicken do trambi tanto utilanebi. Tubalu tayamle. Tupiosagaguyo, trambiga yonji mila. Mojobje talene kabu chuzaji yami. Nazon chinima, piagu kubi, temin lama lunan geti asanari shigedi. Yaswapiai, debe tatangarori pimpega. Pietorini and Yesugo Gawen and Mute Yung Taddy. Tobime, Kennedy got Trampi Lambirodi, Bada Guepinijadi. The Ambigaro, Flizzle Pidi, a chinibo moody be Nalele Lacanwedi. Gaia Kanshin Ten Vigada, Bada Mediolo Nita E. Bada dia Boma Line Mumishi, Piajon Tatale Kama Mimu Keba. Adi Lugo get in Luo Yabamla. Do Yara Muncha Lonadi. The Gezu, Bada diaso dima, a son ama. Boda badadi, bodai asoma, cream badadi, critoi asoma. Lumani, the mumudo padago, the windu pitendi. Domada tolu eat jayano seat, nyetido seedwe, nunya senjain and bilemi. Yakumu, trambi at yema lilu lanidi. Bave pipitu asa yabami. Mumapu, pu kedi shido, at the chango, dambu tatendi. Bada dujin quajente. Dutaji se mutayara kuranganiani. Wenjin gole goose at Ninian City. The log along at Ninian City. Dagabazan diadi napago, Liza yati. Gabazan diadi napane, gonzo a piece on jagon do lu a mu gondo a, doze sebaru di a mere digon e. Aziwa, Tamaga di la kainon di adre, manor doze tombarule a mere digon e. Togabazan diadi napa, a mere nina piece on jado a car, e lupi di, nepi ma bi gedo, gilinjin katane piece on e. Shimu, a lay maru nigh, Nepi chowta nadu di be matuna, mapuna, shiko e. Daddy Siaro Piaji, Kamatan Janji Mapjabadi. Yawema again ai, Satanai, two than jama, Yolu nido, a duirigo, Suziga, the MP ain't nido, windy, lanjali, a choke lady. Ha, gong gong, John Loya the Luala, Lola de Luga, Piamio debu, Janga in Yawnebi, Papilo, Naji Minji Piambi Layarado. Liam B. Iawanda Jodo Digo, a yimasai abbey. Trampi, Trampishila, a yejire. A morgo bala, below Pilole. Trampi, a jamile tidane. The gomadangi, in pianarena, she bulula. A cube male. Do the engine winsor in my saja da jama bo. Dinit winsor, demu yami pianarelli. Pajan shilule. Nago nene baba piopiaba o. Do jio gatorima, pipiatamiago, Liam B. a piopiala e. Liam B. patama piodi. Mayomiye amuya duyai. Now ma tini do milone ne tu achidi. Tochi miarema, ni nai luze. A kuni tanga luze ne. So yin se tu yopio ne badi. Maro di pitanago below yin sayamle. Kangang piopia bao. Menga the se diene sasapi a duijon shire. Jabu nai wa shire. Dije ma, men bada ine bada be serious mafuse de muga. Eba kangang eh. Gogwe yonji muga. Nana londarega di tanganawa. A cool lolose, trampy dre, a council people go by Uza Piaman and Nale Bare. Uda Badae aloya, the Adia Tanga Yedanato Madali, go away Aguya and Mampite, a pitinum pioyae, trampy who was o John Siaro Upanawasi, Kotoya Mabe. Siaro got logi yale nasade, Tiji Wati. Daso Tuazuli, trampy nyene ying out of Jews Adamia, there ye don't piame, many a jam made this ome, go away mu a kangu piatara. Young mamma tea, mammy and loin, get an a GJ. The gong to a letter at Chinga, they nanny. Son and I tovo, Lisa and Amini Pellure, dear the Lolo Megua. Lo some angua. Dagua, me on like it. Sierra Upanua, John Dobby, PHP, ye to a dame. Nagan led Ollie and be two knee to a soccer nidimo, Nakana Matayaba. Sierra Tama, PH in a PE, believe you be. Winsor Ru China of the Achima, Saturn I, Quenny. Winsoni a pair yablingo miane to Muyu Nijabi. The cho eh, the cho ta. Winso garo get out long yema by ye, gang I say janidi. Trampi go gama to yaba. Do take in a suin domidi. Winso, Trampi be male. Trampi be male. Do tet liam biga, bomo salu shazabi. Winso bakongo bo ye minidi. Eh? Badule madibuga? Dosama yema bari gowni. Meno say jada? Bama worry lama panic, na kainare. Etema a bit. Balo chenle jai dabio. Sponsor mare. A le jai in da manuene. Jagsue. Shit.
မျက်စိမခွင့်ခေါင်းမတူပဲအားလေးရှာလေးနဲ့ဝင်းစော်ကိုလျှံပြီးခက်ကြံကြံလှောက်ခါလိုက်သည်။ဟဲ့ကောင်ဝင်းစော်ငါညီထွန်ပြီးဘယ်မှာလဲလို့မေးနေတယ်နော်။မူးကြောင်ယူးကြောင်မလုံနဲ့အခုချိန်မှာငါဘသူ့ကိုမှသိမခံဘူး။ကြော်စမ်းကွာမြန်မြန်။ဟင်လျှံပြီးဘာလဲဘာကိစ္စရှိလို့လဲ။အခုမှအမူးပြန်နဲ့ဝင်းစော်ပြုတ်ပြုတ်ပြဲတယ်မေးဤ။ထွန်ပြီးဘယ်မှာလဲ။ထွန်ပြီးပြန်သွားပြီ။ဟိုဟိုလေအိမ်ကိုပြန်တာမဟုတ်ဘူး။အိမ်ကိုမပြန်လို့ဘယ်ကိုပြန်တာလဲ။တို့ကောင်မလေးစီကိုကောင်မလေးဟုတ်လားဘယ်ကောင်မလေးလဲအဲ့ဒါတော့ငါလည်းမသိဘူးငါကောင်မလေးမျောနေတော့ပြီးပြန်မယ်ဆိုပြီးပြန်သွားတယ်ဟာဒုက္ခပါပဲကွာလမ်းစာကိုပျောက်သွားပြီးကောင်းကောင်းရဲ့ပြန်ပြီးတယောက်ခြေပြက်လက်ပြက်ထိုင်ချလိုက်ရင်ညီးတော့ဤသူလည်းခေါင်းတွေပူထူလိုသွားသည်ခဏကြာခေါင်းထဲမှာလက်ကနေအတွေ့တကူပေါ်လာဤဟုတ်ပြီလားလျင်ပြီထန်ပြီးဘယ်မှာရှိတယ်ဆိုတာငါခံမှန်းမိပြီသူနေလျံပြီးရေးကြီးတုတ်ပြပြင်ဝင်းစော်ရဲ့အိမ်မှာထွက်ခဲ့ကြသည်ထွန်ပြီးတော့လက်ကျန်အချိန်ကအရန်နေနေပြီဘယ်ကိုမောင်းနေရလဲကောင်းကောင်းရွာပြင်ရောက်နေပြီဒီဘက်မှာလူနေအိမ်နေလည်းမရှိတော့ဘူးတင်းညိုင်းကုန်းကိုဘာတင်းညိုင်းကုန်းအိမ်ပြီးတန်ရောင်လိုက်ကန်အောင်းနေပုံရသည်ဆယ့်နှစ်နာရီထိုးဖို့ကလည်း၅မိနစ်သာလိုတော့သည်ဒီညတကောင်ထွန်ပြီးကိုတွားခေါ်မေးဆိုသည်အမေအိုကြီးအတန်ကထွန်ပြီးအားတေမင်းချထားသလိုသူ့ရင်မှာတုံလုံးလိုနေ၏တင်ញိုင်းမြေတဲ့ရောက်တဲ့နေ့ကြောက်ဝဲပွဲလေးတို့တန်ကြီးကြားလိုက်ရိုက်သူ့ခန္ဓာကိုယ်ရဲ့ပိုးမျိုးကလေးကခုံပေါက်တောင်းညံ့နေသည့်အလားအေးပြားအနှံ့ရွာစီထိုးနေ၏ဘာတန်ကြီးလဲကောင်းကောင်းနားရီကိုဥနေပြီကြောက်စရာကြီးနော်တေမင်းတပံအတန်ဟင်ဟုတ်တယ်လျံပြီးတေမင်းတပံရောက်နေပြီထရန်ပီးကိုလာခေါ်တာတင်ញိုင်းစီရင်မဲကြီးအောင်ဆိုင်ကယ်ထိုးရလိုက်ပြီးမတင်းမီအုပ်ကအတလေးစီကောင်းကောင်းလှမ်းကြည့်လိုက်၏တွေ့ပြီမသိမေအုတ်ကူကောင်းရင်မှာထရန်ပီးဒူးထုတ်ထိုင်နေ၏ထရန်ပီးကဒီကိုရောက်နေပါလားအံ့ဩမင်တက်မိနေစေလျံပီးကိုလက်ဆွဲကထရန်ပီးရှိရာပြေးသွားမိ၏ထရန်ပီးညီလေးလျံပီးအော်တဲ့အုတ်ကူတွေကြောင့်ပဲ့တင်ထသွား၏ထရန်ပီးကတော့လုံးဝလက်မကြည့်ပါမသိမေအုတ်ကူလေးကိုသာတက်မက်စွာငေးကြည့်နေ၏လျံပီးကမနာတဲ့အော်ကပြေးသွား၏သို့သောလျံပီးအော်တဲ့တွေကကျေလောင်သောဆူးရသောလေချွန်တန်ဆူးဆူးကြီးများအောက်မှတင်ဝင်သွားသည်အတန်ဆူးဆူးကြီးကပူ၍ပူ၍ကျေလောင်ဆူးရလာသည်ထိုအတန်ကြီးထွက်ပေါ်လာရအရက်ကမတ်သိမ်းမီအုတ်ကူစီမှဖြစ်၏သွေးပြက်ပွဲအတန်ကြီးထဲမှာတယောက်ကြီးရဲ့မျောပါလူစဲစဲစိတ်တွေကိုချက်ချင်းပြန်လဲဆူစည်းလိုက်ရ၏ဒီပြည့်ချီနဲ့သူ့လက်ပင်ကိုဆလဲအတိုင်းဆွတ်ပေးလိုက်ပြည့်ရင်နဲ့သူ့တကိုယ်လုံးကိုဖြန့်ပေးလိုက်ကြောက်ရောက်ပြီးကြောက်ရောက်စဲကြောက်ရောက်လက်တန်အန်ရည်ဟူသည်မြင်အေးသွားလိမ့်မယ်တီလာကုံတမာရီကုံပညာကုံနဲ့ပြည့်စုံတဲ့ဆရာတော်ကြီးတွေကိုယ်တိုင်အချိန်ချင်းရွတ်စိုပွားများထားတဲ့ပြည့်ချီပြည့်ရည်တွေဖြစ်လို့ယိုသေးယုံကြည်ကြဆရာတော်ဥပန်တော်ကညွှန်ကြားတဲ့စကားတွေကိုပြန်လဲကြားရောက်မိတဲ့နဲ့နားမခံသာသောအတန်စူးစူးကြီးတိကနေရက်သွား၏ချက်ချင်းတိတ်ဆိတ်ခါတင်းញိုင်းကုံသည်တုတ်တန်တစပြင်ပီသားစွာ၆ကပ်လျက်ရှိသည်ကောင်းကောင်းလက်ထဲမှာပြည့်ချီခွင့်ဖြင့်ထရန်ပီဤလေတိုင်ကိုစွတ်ချလဲရန်လက်ရွယ်လိုက်စဉ်လင်းတို့မဲကြီးတကောင်ရုတ်ချီပြန်တန်းလာပြီးကောင်းကောင်းလက်အစုံကိုတောင်ပန်အစုံနဲ့ခတ်ထုတ်ပြီးဇီယကြီးစီပြန်ပြေးသွားလိမ့်ပြီကောင်းကောင်းအေးတကြီးပင်ပြေးချီခွင်ကိုလိုက်ရှာပေးမှမတွေ့တော့ပေလက်ထဲမှာပြေးချီဘဲရောက်သွားမှမသိတော့သူ့ထိုးသူဗျာများနေစဉ်မတ်သိမ်းမီအုတ်ကူအပေါက်လေးထဲမှာအလင်းနှန်းတွေပန်းထွက်လာသည်အစိမ်းအနီအပြားသုံးယောင်ရောချက်နေသောထိုးအလင်းနှန်းသည်အုတ်ကူထိတ်အပေါက်ငယ်လေးစီမှထရန်ပီးဦးကောင်းထက်သို့တတန်တန်ကိုင်းညွတ်စွာကြနေ၏ထွန်ပီးမျက်နာသည်လူသေးကောင်မျက်နာတခုလိုအသက်မဲလွန်းလာ၏အလင်းနှင်းအယောင်တွေစိုးလက်လွန်းသဖြင့်မျက်စိတွေပြာဝေးလာသည်တတန်တန်ပေါ်ရမက်ဒစ်ကာလာစိမ့်နီပြာသုံးရောင်ချဲအလင်းကွေးလေးမှရောင်ဖြာမှုကသင်းញိုင်းအုပ်ကူများပေါ်မြေပုံမုံမုံများထက်ကုတ်ကုတ်ပင်ရွက်ကြီးတွေစီအနီရောင်အချို့အစိမ့်ရောင်တောက်တောက်နဲ့အပြာရောင်ပြောင်ပြောင်များလင်းလက်ကြရောက်နေတော်သည်ပြန်ပြီးကတော့သူ့ညီကိုတလဲအလင်းနှန်းတွေကိုတလဲမသိမေအုတ်ကူကိုတလဲငေးမောစွန့်အာနေတော့သည်အယောင်တွေတလက်လက်ပြိုးပြက်နေရာကိုကိုပင်ကြီးစီတို့ထရန်ပီးဆူဆိုက်ကြီးနေ၏ကောင်းကောင်းနဲ့လျံပြီးလဲထိုနေရာတို့ကြည့်မရဂျွတ်ကနေကိုကိုကန်ကြီးလေပြင်းတက်ခိုင်မှုကြောင့်ကြိုးကြသွားသည်ထရန်ပီးသည်ဆော့ဆော့ကငုတ်တို့တည်နေသလိုညင်နေရာမှာပုတ်ဝင်အလောင်းတစ်ကောင်လိုဘုံငနေထားရလိုက်သည်အလင်းနှန်းကြီးများမှအလင်းအစစ်ပိုင်းများအဖြစ်တို့ထို့နောက်ပေါ်၍တင်းငယ်သောအလင်းပြအလင်းဆက်များအဖြစ်သို့ပြောင်းလဲသွား၏ဟင်ညီသက်မင်တက်နေမိရာမှာကောင်းကောင်းနဲ့လျံပြီးအလံတကြားရည်ယူမိ၏
Alenda alenset piu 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 mian aji, kau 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 joji tengah sima, luar dan ayat kau kau tui layai. Madame, cumi yang anda ni pun oika, tu ayi maji lese kau ni aji, asyik pun zapi tu ada ledi. Cumi, madame, cumi ni le, terus ni aku dah lain ke, cumi kau kau pun ni si yau si tu ledi. Bawa ni aku londi, ayang song alenam ya patient like kau ni. Madame, kau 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 lupa. Kalau baca tu ye, kau mari kau naik bawa, kau minggu letak mawa. Tukur dia tu jauh jauh ni tu Trumpi si ma, piakne piakne tu la yang orang luaran tukuga, pola lai piak tua lai. Trumpi garau tuju dia lu, tukur dia jauh jauh ni jauh ni. Kangau sete ma Trumpi adua, jisah suri ni mesti. Tu letak ma suka entah se piye pelingu, agud jip padua ga, nyesi mui naju ang, luka piro lenam ya jare. จะอยู่อยู่ตัวเองเลี้ยงบีกาเลยตัวหนึ่งมาพ่อทำยาลกับปลาไหลทวินฮ่าปูไหลจ้ากว่าตัวนี้เอาทรัมป์ไปในนั่นแล้วอยากเอาความมารอนี่สู้สู้ปูเอ็นนั่นยี่จังตรงเงี้ยยังไหลจ้าดีฮ่าทรัมป์ไปชีดเดมาเต๋อส่งตัวมาเต๋อไม่งูไม่แม่แม่หน้าจีก็ไม่ไหลใหญ่ตัวรู้ใจลองตัวอเมริกันยี่จังแล้วมั้ยดีมาเต๋อไม่แม่หน้าจีอยู่ชีพยันเลยเปียกเวทัวบ้าดีทรัมป์ไปก็รอ แต่ซาซาตรงยี่กาเย็นนี่ดูเสียดูแต่แล้วดูตัวอีแต่ยูเอจินนี่ก็ตัวเองนอกจากนั้นตัวเสียเสียดูอะไรดีทรัมป์เสียเสียแล้วตัวอีก็คือเป็นยี่ตะข้างบ่าวจีเสียดูยาวตัวอีตัวเปียยี่เป็นอับปงกูเป็นไรเส้นทรัมป์ตัวรู้กูเล่จีตัวจะกูลงแต่ไรข้างยาดูรู้จังตัวดีทรัมป์ยี่ไม่ลงเลยก็ตายยังกังยี่ไม่ลงยาลูสู้เส้นเว้นเปียงลงนี่ดีเฮียเล่ตรงรู้ตัวข้างซ้ายจีจุย เงี้ยสู้ทุกอย่างสารูปลาไหลแต่ยังมีจักรุลงเงี้ยเช่นมีนี่ตัวลูกยังกันเนี่ยตรงขานี่ดีมาไม่จงสบู่ที่แลนซี่อ่ะตู้เชิดเอาด้วยมันไม่ยันไหนละอ๋อยังทุยยังขานี่ดีเรียนปีก็รอเจ้าอาชีสว่าเป็นตู้กูเต็งจงปัจจัยอันนั้นสู้จีก็เลยมาแค่ไม่ยันไหนสว่าโอ้โหปุ๊กเอ็นน่าห้องไปไหมเสียสัตว์ลุ่มยาอันนั้นเป็นไม่ได้น่าห้องนี่ดีก็จะจังแกสวยท่าตัวลูกเลี้ยงลงแล้วตัว สวยท่าดีจังไม่ยอมยืนไหนต่อชีวิตด้วยกันนี่ยามยืนไหนจริงจังตู้เชี่ยนหนุ่ยเชี่ยตู้ลุ่มยาวะมีดีเล็บเพียงทรัมป์ไปอีกจอบยันตู้ไปอีกเพียงแล้วไปไล่ตัวอาคาจงเข้าหน้าจังตัวอ่อนแต่เนจินเอตู้ตู้อันนี้มาลูเรตโอจีพี่พี่นั่นจ้าเลยยัยในเช้าเจริญลาตัวจีวันตานี่ละงั้นสู้ทุกตานี่ก็กลบเป็นจับปมมาจับปลาดีกางกางในเลียนไปมั่วจีเซนี่ยังไม่ลงอสูงเน ทุกเงาสูจีหุยกันเนี่ยทับยันตัวไอ้กางกางเล็ตมาพี่ยี่พี่อาศัยมาพี่เป็นทรัมป์ไปอีเมียนาโกลงอันนั้นเป็นไรดอดีปัจจามาเลยบอกดันดันนั่งกิสามีเดมันดันนั่งกิสามีแตงงันดันนั่งกิสามีอาศัยมาพี่ยูสโซไลดีด้วยทรัมป์ไปอีแค่นาโกจีนั่งเว้นเดลูลูกค้ายิงทูบีจิมบัสมามีกงเวอโลนี่จะลงทัดตัวไอ้เจนิเซมาเป็นทรัมป์ไปดีเข้าไปเล่าชาไลดองอ่ะพี่อดเป็นโอเล่าชาตัวไอ้ยี่เล่ทรัมป์ไป ทรัมป์ไปเปลี่ยนใจอย่างสุดเลี้ยงไปปีอีกเพื่ออะไรแต่ตอนยังจะอัดวันนี้ต่อการนี้ลามยันนี่ที่อดันเต็มใจเนี่ยเป็นทันเลยกางกางเลยเปลี่ยนเนื้อสีเปลี่ยนยามเพียงด้วยเดียร์นี่นี่เส้นเส้นเปลี่ยนเมลูนี่สีเปลี่ยนแต่เรื่องกงต้องมาโก้ทัดเล่เลยหยุดไปเลยดีที่ดีกับการนี้ตัวเดียร์เนี่ยตีล้อเลยเปลี่ยนเนี่ยแต่พี่ไปดูเต็มเปลี่ยนสงตัวไอ้เด็กเสียชอบกับเต็มใจเดียร์มาหรอ ทรัมป์ไปอีกเป็นเลยไม่ให้ตัวอัตชูดันตาเมมูจันยังเคารพดีอาการเลยที่สุดจะไหนจะกางกางเองงานนี้มาเมมเปอร์อัตเป็นสีรัวรับว่าเกี่ยวกับจงลูกแกย่ารางาก็เลยจินยาลุ่มส่งมาบอกว่าเกี่ยวกับทรัมป์ไปกู้ดูกางกางเลยตีนี้ไม่เสียดีหรอวะงาเปล่าเป็นสีดนากางไปเกิดเช่นเป็นไหมทรัมป์ไปตีนี้เสียงเกลุ่มยาบ้าบุบาเบียบเปียวไม่อยากรู้นี่กูนี่เอาอย่างจีจูเชื่อมาไปกว่า เลี้ยงบีก้าเลยกว่าเราเย็นนี้เรามีนู่นงานรู้จักมาจีจูสุรสกากะเซิงลงไปเลยทรัมป์บีกูงานนี้เย็นรู้จักจ้าวกว่าลิซาร์เลยต้องเงี้ยเชียวลิซาร์แล้วนี่มาลิซาร์เราเลี้ยงบีอากูงานล้อเล่นเย็นไอ้เช่นนี้อ่ะหูตาเบ้เลน่าไอ้เจ้าน้องเข้าเนี่ยบีเอ้ยเอาเวลุเซเซมาสู้ๆว่าทุกห้องในตัวเช่นนี้แต่เจ้าตัวนี้เลี้ยงบีเอ็นชีสีเปียโนทัดจิมิไรใจทรัมป์บีก้าเราเนี่ยใช่สัวเอ็มโอจานเลยบี ไปดูเลยเอ็งชีตก้าชีย่าเลยตัวจิก้าบอกมาดูเดียวคงเส้นอะไรเสียเสียเอ๊ะกูเจ้าสังดูเสียกูเจ้าสังเนี่ยดู
对那尼亚一起都别那座，爱丽宝别得拉家伊。爸别他来转子啊，莫来嘛爸别他拿西路来。麦德梅，麦德梅爸别他来表哩。麦德梅娘生的那伊嘛转线路，好好啦。这个呢，王大妹妹们，过去上呢对那尼亚牛耳朵面那面叫，转线那龙娃哩哩么西啊，今朝路龙奶开巴来西啊。大妹妹，你来啥子个呀个？过桥上刚开始加大伊，都沿着道家瑞往南接大伊。大伯妹，把别的来过桥上，你那问对多不是啊？爸，这两座二千来多都行吗？过桥上的几块座都送都加大了的。你那问让家婆妈巴拉巴的是啊？过桥上是干什么？一里婆妈哪个能空身来伊？啊，到问人见面的多，你那问伊面那太多，刚刚面伊里这了好是加大了的。不如撇下来吧，俺爹没撇上，给有晒不？俺奶奶到底别查了个吧？不如撇下来，表表什么过桥上哎？李罗人是喵喵喵讲，准是啊过桥上拦路大爷哎，八单对八嘞，准是啊查吧哦。哦，闽南文八撇路嘞，这准别问他到闽南文阿木雅个表雅看你，马德美准想你比听你表。准别搬砖的嘞，就掉这不路路呀，慢慢的路。哎，好了 ，no， 准大瑞阿哥 no， 大老板对亚大老输个家，实在娘家的路都过来嘞，来将拜呢，拜表的亏过帅个，那对面也能准的许多别多来意。杜这边瑞嘞，吃清楚的路，哦，到那奶奶说，大老板来见面不有个，那对面是别个家的，那对面准想路了嘿，我刚刚也能某个准想路了嘿。娘生那一块嘛，麦德美转向你的人地，这五块毛的窟窿阿奶，多米路偏难到来的。三一路一路阿爸问，你呀对面马路里阿龙阿别要了家比，弯弯过你家伊。当公阿些嘛，打了把嘴白比，越南干老家的。路地阿大大阿面阿提，搬砖的到越南面过，白表内对个越南干内都家子的。过桥当地阿老内两个别站路人，牛少你罗的。过桥上路不强打比表，得强打了瓦表。阿表，过刚刚个都是江西的路外表，看明如果太太等人快回白马瓦表。后头三路一，明天中午上转线来内江，得提那水泥皮提来，得提个老板得个呀，得内拉白表。阿周明也都冇得帮过路没的，得帮过就弄那转哪里转白没的，都个得帮没有马路表多的表，就弄有马的。过刚刚啊。表呢？路面也太多泥了，路绕路刚嘛。一包表，谁刚洗路，赶紧马刚个要来两百包。大姐，他们路都提过，伢瑞年的人不等的呢。明天连忙下过去，那个人打开来买了一吨些。你妈来也刚面来问表姨，面来问面阿妈，第三瑞年表超问了你。你看咯，今年木阳村的白白了了，到半年就拿撇的。后天三路的，今朝路下白买的马表，明天连忙为打开来讲问。阿库为娘生的那一些呢？哦，好吧耶。给，老师阿西阿来对唔起了不？给，别来我们国家上耶。再一位，老师比别人大耶。大老板干嘛？越南什么性？阿七年纪人，国家上当个木阿七都先开耶。你那位，第二人爱你了瓜？对那嘛上辈，白色的对他今年开喏，没得要钱么那耶？阿面过来没喏？加了。OK 吧，转下耶，谁吃？第一第多把子，麦德米那个。白马马跨步表，啊！提纲嘞，包办嘞是项目表纲目，调来找呢，把阿妹录中。我叫上看下嘞，二来嘛，闽南文讲嘞不人家大意。我用闽南话讲嘛，录的古早录多难嘞，将我叫上比生来。头前当前嘛，别再唠叨录掉个，立刻呢闽南话。那样我的话阿妈，米都米话么乖表妹妹，头路一滴，大约最深一样的讲路，跟我修路别再拉近撇的，不读嘞嘿。都没有，别么疲惫，别再来。如果你要先上路面，按见面到蓝皮尾，我叫上蓝皮尾用门家的多个乡邻别来。没乡邻都过问大米天意。为个呢？都别么别再多多个，阿爹家蓝面来吧的。阿罗嘞，没得没。都那么蓝皮也有的，没说是老接多的，没得没。中个呢一卡，输个呢得吃赛季。都对口弄的一旦多的呢，当当一眼的没得。麦德美一面容易过几下的嘛，泥路、米路、布浪浪那的，等一下都不要浪那的。阿姆哩，多巴的耶，
มาเต็มที่ตู้กูเจาะกันก็ต่างกงเที่ยวตัวแต่แรงเช่นแรงแต่ตัวเองแต่สัสสัสตรงก็เปลี่ยนหนีตัวเชยสองเพียงแรงเช่นเลยแรงเส้นละดิเชยแต่ตัวมึงเพียงต่างกงมามาลุยเดียวเปลี่ยนเส้นละเพียงดิด้วยเสียเอ๋กูเจาะตัวเอ๋ด้วยเสียเงยตาบอกอ๋อเลยเอาเมียตัวน่าเจ้าละรอไปกูลงโซ่ช่วยเรื่องอันตรงนี้ดิด้วยเสียต่างกงมามาอ่ะยี่เรื่องที่นี่ยาตัวเอาเมียเปลี่ยนเส้น ต่างกูบอกมาป้าพี่รู้เลยต่างกูบอกมามวยรีเอ้มวยรีอะไรมาเมียนายเว้ยลูกบ้านเสียจะนอตยี่จิ้งกูเก็บเอากูจะสอนเนี่ยด้วยนะอามียาสีตัวจีมามาเต็มยี่เนี่ยด้วยมาจนตัวนี่เนี่ยมียาล่าสัวโตมาเย่ตัวนี่อามเปียแทนนี่ดิมวยรีเมียนายเว้ยกูเว้ยยันเล็บแบนนี่ดิแต่ตอนนี้กูจะเจี๊ยมยามาจงด้วยบูดอมวยอัดทวีเอเคจิ้งกูจีก้ากูจะสอนเดียวเที่ยงสุนอาตัวยาวดิ เนี่ยนายเวงอ่ะรอเส้นอยู่ข้างยาดูโลเอ้ยแม่ยังดูโลจังสิสิเมื่อมีลูกนี่ก็นี่ยัยยัยตะชูเส้นเล่เล่ตะชูพี่เล่เล่ตะชูเจนน่ามองจะคู่ร้องอภิดูลาล้านโทนี่ทุกข์ใครมาเวงสู้ชาเล่เล่ตัวเล่นนี่จะคู่จังกูจะทำยศสิสมัยชาเลยไอ้ยศสิไม่มาชาเกี่ยมาทุกเล่นนั้นสู้จีเนี่ยนายเวงนับปุ๊บยันสิโตเนี่ยจะเส้นลูกพี่เวงตัวดีเทมาดีน่าจะจะลองพิมพ์ยัดมี เจดันนัดจีก็ล้วนชงก็มองอดีตจ้าตัวเองออดันนี่สมะเมียนายเวงอดันทุนเอามาโรเจนเอามาตมอลงอาจจะแต่ใจอดีตที่ได้สิชาวเกจันยิ่งเขยับีมอจีเป็นเลยเชื่อเปล่าตัวเองเสียอีสก้าสมะกางกางเดียวกางไอเสียจะนี่จ้าเลยเลยบีเพื่อมาพี่อะไรเมียนายเวงเอ้ก็เปิดใจขยันแต่ละกว่ากางกางอีจีกวยเมียอีสมะเมียนายเวงอีนับพูดถ้าตัว เจ้าเจ้าช่วยเส้นจานนี้ดิทุนเอามาโรเต้นจิจิลตีนับปะกูพี่ยอกาและโอชิมูไลเมื่อวันอสงไม่จ่ายเลยนกพี่มาเตะสาสการีตะลงเจนปีตาจีมยาสวัสดิ์ปอลาโรดีมาเก้ามือดมยากูสิกวยาเอี่ยมาเวงจิวรอมมือดอเอรันกงโนมาเลยมาเย็นเจ้าตัวอีสงมายาตุมิชิดอันโนจรอปุริตาจะมาตาเรติกงโนพงโนอันนันดา แกโนอันนั้นนะแต่กูรออันนั้นรู้เนี่ยที่ส่งต่อมือรอปะกว่ากงดอรู้เนี่ยที่ส่งต่อเมื่อสัปดาห์ที่กูรอมีจีอาพี่รอกงยูเตียนูเนี่ยจะอยู่สกูอุดเองก็รอไปพี่อาอุบะเป๋ปะกูมีพี่จ้าโตแต่มาเรื่องนั้นเมียกงจะมาเมียปองดูอาแต่ตีใจเดียวดีจะโน้ดีตีเดาสายเว่ยมาสับอยู่ยันนี่จะยังพยายามตั้งกันยันน่าตงบ้าอาอาจจะไม่ตัวเองยงจีอากูดูพี่บ้าดีตัวแต่ชิน ตัวสาโคจินตัวมียาพอบยาจูหลังจินมียาแกนตัวอัตมวยจินโอโกอัตุช่างจินแกดูพี่บ้าดีไม่ซาเจดีเสบ้าพี่ตัวอัลลูอีอัจจูดีมิชิจีตัวตัวปูซามูอัลลูดานายอัจจูดีมิชิเต็งเหตัวปูซามูอัลลูดานายอัจจูดีมิชิกูดูกันอากูดูกันอัจจูดีมิชิเป็นสุบันโลกาเลมิชิแต่เมื่อโลกาเลมิชิอเมหูยเลมิชิอพาหูยเลมิชิน่าเบียมามิชิเป็นสุบันตันเดียนพี่โลกา กังซ่านี่เนี่ยจริงกงโตยังปูน้ำอยู่เลยโลกาในมิชิฮูข้างอยู่โตแต่ตาวิจูกาไม่ซาเจดีอายุจีเซมิวมาเกินโลตุพี่บ้าดีอีสการูดีมันกันบ่ายมันน้องสการดีติดสาพี่อีมันโตติดสาสการจ้าเมียนายเวนดีอัตเตอันเนี่ยมาเกินโลเชนแต่ยาบาลอยเมียนายเวนเจ้ามาเชนดารากูชัดเจนมั่วช้าเมียนจุยยาบาลอยที่นี่อีเมียโตกูกังอ้ายอดันดีอากาตาคีเชโกพี่แตนี่โต เอาการเป็นตะกุโรเล่นเลสวาเนียนนี่ดีกูจะสอนป่าวเองลูกอาลูกางงอีอพยูมูสันสันจ้าน่าเลียขึ้นสวาวีวาเลียสิจัยกางงก็รอติดสาสกาโกอาจารย์จิงอาคากายุสโลกางนี่เจ็บทุ่งเองข้ามูมาเอ็มยองสู้ทัวร์ทำยานี่ทุ่งนั่นพ่อแม่ยี่รอดันตะกุเอ็งกูไปอยู่ปีนี้จะไปนับไปต้องไปยันตะจะตัวยี่ตัวยี่มีอะไร ทุกสิ่งในยี่ติดพี่นี่ตัวเลี้ยงสิมีดีพี่คนนี้เล่นถึงตัวอีเอ็งเชื่อมาเอ็งเนี่ยนั่นสูสีเนี่ยจะก้าวดีวงเงินยี่อะไรดีกางกางก็รออยู่มีแรงยืนนี่ดีกูจะสอนให้อามีก้าวดันจ้าวเลี้ยงเลี้ยงจีเลยมีดีมีกงเงินแม่แม่เนี่ยจะรู้เข้าเข้าเนี่ยยี่คนนี้สุดโต่งเอ็งเนี่ยดูมีอะไรไหมมีนายเวงยิ้มแบบปีวิววิ่งเนี่ยมาเปลี่ยนกวยตัวเราดีเตรียมเป็นอะไรให้กางกางเอ๋ เด็บซาร์ติฟิเคตตัวเลยเป็นเช่นมาเองอ่ะทั่วต่อมาไม่ได้รอทรัมป์ยี่เนี่ยดูดาวดาวตัวเองเองบอกจะไหลมีนายเวงอีกข้างหน้ากูบอกดาวดาวตัวเองเล่นเนี่ยนะจ๊ะขับปะปะลูกชายเนี่ย
ตั้งเองกูจีเวอูน่าลูมาลูสิอาจารย์เจนน่าจอดาวดาวด้วยเลือดอเมริกาลูชาตัวไอ้ฮะเฮ้ลูรีดีกลีมาตีดีบูบี้บี้โอเดตัดดิลเลนีราโชยาบีตัดดิลเลนีราลูจ้าบ้าบี้มอสตูมาเรสเฟอร์ชันลูบีจ้าบ้าโอใครเล่ใครกูเร่งกันเลยยันหนังวีนั่นลูเปียงคงละอ๋อนั่นลูนูลูปีนี้ดีเอ้ยยี่ปีวะอ้า อ๋อมอเร่โอ้ดีอะไรบีดีอะไรบีเฮ้เอ้ยรามะงาเสียกางกางกว่างาเสียติดสหายไอ้ลูทำยังจะเฮ้กูจะสั่งเดียวเลตีเลมันแดงกางกางกูไปเป็นยักษ์ชินีรอดีอาลงเปียวจ้าดีเดี๋ยวเราจะวิ่งกับลูอัดที่ทรีมาดีลูบีเปียนตัวต่อค่ะยังไงวันดีกูจะยิงช้ากางกางอากรอนี่ดีมามาส่งในรอบีปีที่มีอยู่ไอ้ตัวนี้ต่อกางกางยันนามา อภิวันเลยเล่นเต็มวิปยานลุนี่เสียไปเรื่อยแต่จ้ะเสียกูจะเตะลงอโลจุยผิวบีอาซีไล่เลยเล่นเล่นยินวิ่งสกัดดีจ้าต้องมีอารมณ์ป้องยิงกูสุดยันสีบาดีวันต่อวันเลยมีนายวันเอ๋ไม่เอากูรู้ตีว่ากับพี่นานายน่ะอากูจีจูมอบาบูเจ้าหน้าต้องว่าจีจูว่ากว่าไม่เอากูจีจูเจเนซุยอากูกูอโลจุยมาผิวบ้านเอ๋เจเนมาอาซาแต่ตาดับไปลงพี่อาดีอาแตงกูอาจจะไม่ใช่ยงจีตัวเวมาลูอากูจังสูจีมาเร่ ได้ชาวบ้านเสียพี่เสียว่าไหมเฮ้ดิลี่นั่นเนี่ยกระดิ่งเป็นดิมีนายวิ่งกูเล่นยูทูบก็ด้วยเสียกูเจ้าซังอะไรนะจ้าท้าเอาว่าดิบาบิโรเล่กูเจ้าซังดิดิการนับผู้บอกก็เนี่ยลูกปู่นี่เปียวเปียวตัวบีลูกอาลูกอันหัวเต็นตาใจและด้วยมีด้วยพี่เป็นยังดีแต่นายจะมีอาสาทูสันลุนี่แค่บี อป้ายงาเมียนาเทนาไล่ห่างออกมาเมียนาดอลีบีดเชิดดีเมียนเลยเทียนชาโมอูเนมัยชูอีอีนันเทนิโกเตซังกาตัวเมียนาเทตุเมียนมาสันจูเวนีอียามป้ายงาเนมันใส่กุญแจลงชียูกลิตโตซีมามียองเลเลมยากุเลมียาเดดีทีนี้อาทิตย์ตาตัวเมียพี่ดีมาเซนิตาจากเก็บเม่แม่มิลีเอชีเซต้านางเงินเจตนาเดลียานเนยูกลิตโตอีอาจามาทาราจีเซนซ์ซีเซนิโตซันจางเอโกเล มีมีอีแต่ยังสามาอาตูมาคุยเมียเก็บบุตรกูเดินเนี่ยอีลีกูเลยไม่มีอีดอกรังกูอาศัยยังจีเกิดูชุดตัวเนี่ยพวกอาตูยงเย่บุตรสุขเกิดูอายาคัดเต็งกูเทียนซีอูซีเกิดูชุดตัวเนี่ยตาตาทุเรียนนิดติงเขียดีมีกูเลยไม่มีดีอ๋อเนี่ยเหรอพวกเราชาเก็บไปไหมแต่ยังรีการอจนลูลูเนชัยเซบากว่าตัวโตชาเก็บไปตัวดีสิจูรีก็ต้องนั่งได้ลูดามหัวปะ อากูรู้ที่ยัดตัวยาวลาดีมาเลยกูจะสั่นอากูเกี่ยวซาจามเขาปะเปล่าลูกก็ทำมาเต็มเลยสวยแล้วมั้งจังตีไปนี่เนี่ยวิปชิตอมีกินอูจีเนี่ยต้องมีเงาแก่เดินลูซี่จังพี่ลูกก็เรียนคำมันตัวสาวยี่มีอะไรตัวสนุ่มมือเรื่อยๆปัจจันทร์สบายวิปชิมีมาเต็มเองอภิงก์ก็ชาวยังชาวตัวยามาตู้ยืนนั่งดูว่าอยากแค่ดีมาเต็มเองอีกชิตตัวทรัมบี้ดีตู้ต้องเงียบเลี้ยงปีอินีเอียนพี่ดีกางกางอีกชิตตัวยืนเนี่ย มาเต็มไปชิชิชิเกิดตัวทรัมป์ไปอัตตะกูกางกางเกเกดีทูมยามะกากางกางอ่านนิวเจนยาจินตัดเรียนพิเศษตัวยินดีด้วยมีดีเป็นมาเต็มไปหูข้อด้วยเคลิดีบาเบ็ปพี่ปีดาปงดามาเต็มไปเนี่ยตัวอาจามาอันซิน communication ชินีดีมาเต็มไปมีเคเนกลิงเอโกตัวลูเลดิมิชิจุ่มวยสังเสาร์เตดีหูคันยูไท ปีรอมาเต็มเอจ้ะลูเจนผิวบีอีบัวมาเจริญอังสังเวมีปีจ้าบงนารีดีกูรันกูดูมาผิวไหนลูรีผิวตากูดูอับผู้บากากูตารูขอมาตาเจริญยาดีตัวดอมาเต็มเอกูรันเจริญลูตาสันนาชีบูรอลูอับปาดีกามาจนาปวาจนาวิบวาจนาจังมาเซนเดมาลามาเซนเดตาเปียจ้าอีลูเมนเนเมปามาเมนซีเซงกูลังเมหาตูซีเซนเนมเลนัยโดตระกาอัตินชาชีเกดี มาเต็มดีเลยไปจับบัวกูตัวเป็นมะม่วงในบุหงสูนัยลอบาโดดามอดีหูดอกกิลิดารุดีเปย์ยาวจังที่อารุพี่เตะมะม่วงกาลามาพี่ดีดอกสีดีอารมณ์จังยี่จีดีงามีง่ายงาอุซางาตางามียางาเลนดาเยลุสเวลันจะมาเช่นลอบาเจอุซีเวตีลอนเลยไปจับกอดสีดีเอพี่ยามีอารมณ์จ้าจีมองดีจีขันซายาเจวุฒนาอปอมาตีมขันนั่งจี เอต่อมิสเตอร์ยาดีฮูโดเวนโดจีโดดาสิจีซอเตลอนเลยงี้ยาวยาดี
พยาวีจะยาวีจะดีเลยล่ะงั้นต้องจูเซนเอโอโอขอพยาไล่เมื่อมือเลี้ยวต่อมหามีวีตีลงเลยทริสันปงบัวตัวยาวยามีตาพี่อีนี่ดูสูสีมีเงินอุจินเนตมีเงาตั้มอาจีวานีเนลูกจุยเขยตัวมาเต็มไปเดียวเอเป๋ปงมาลมยาวเต็มดีมีอะไรก็อยู่ตาจูตาจ้าสังเสียวจุยมวยจีจูตีเลยตัวตาจามิงอาเป็นกระไรอะไรดีมาเต็มไปมาทุกคู่ตัวจ้ากางยาตุกฤษลานเองไปอี ตัวเป็นแม่จะส่งตะคุดเอาสวยแล้วสิจ้าแต่สีเรื่องพี่นี่อะไรบีอาจารย์ยังกู้ดูผิวเปรี้ยบีข้าก็ไม่อยากจะเอาไปบูกางกางตานี่เดินชาเลยตัวดีลาบีวันนี้สัญญาไม่ได้เปลี่ยนบ่จังแม่จะคงเส้นเลยโมลีกินเส้นกางเงินเงินดีเต็มเส้นเจสุเจดันสีรูปเพียงเต็มเทลนาดีวันเลี้ยมเอาลูโลซิเส้นนี่ตัวสัญญาเงาโกจ้ากาสาวลูกชาตัวติดตาติดทางเงี้ยดีโอ้ยแข่งกาลามีนี่ดูข้างข้างตายเสบี ดูร่างกายเอเลเตเดบอดูทันชาไลลุงเกิดเส้นตรงกันรอตัวนี้มาชะตอนยืนเดียวยืนอีสวาชีเกบุดีลายอย่างเจียงรุ่นเนี่ยเปียนเปียวเนี่ยเล่นเล็กแค่ใจสัญญาอีลายจะขอดำยานเนี่ยดูยืนวิ่งเข้ามุจจาดีอากูรอทูจีนูจีนวิสัยเนี่ยมีอปากเว็บเปียวเคลียบิทิอีสัญญาจะส่งเอไออาร์อีอธิไล่ชาลูยาโอมาลาเอไออาร์อีส่งเป็นเลยอธิไล่ชาลูอ๋อดูโอมาลา เฮ้ยยี่สิบยี่สิบไล่ชาเลยไม่ตัวยาโรดีแต่เดียกขยิ่งกูชะตอนยี่วันเดียกังสวาทว่าตัวเก็บีด้วยมีได้ยี่มาสิจินแล้วมอยาบดีนั่นลงตาจันยารูตัวเองเส้นเส้นเลสที่ชามีที่ชาเลยตัวพี่วิยี่ตีส่งเกดียี่ยี่มีอีดีตากูเปิดโอกาสมาชิมิชาหูมาไปทากเกดีตัวดอกูจูมาเป็ดลูดอนอุดตะกูเงี้ยงากาเวนัยน์ กางสีหูดอยู่เจ็บเพียงอีหลังอีขี้กูอยากเขียนเลยบีเตจินสีชานามุยอาชาเป็นมาชีดอนานาบัวโรดีเนตเตตุตโมมองดีตุรัวกูเทียนพี่นั่นดีกามาจีเตจิชีดีกูกางกางยองจีดีทุดูกูเทียนพี่จิงกูตั้งสีชาติหูขอดีทุดูพันดีดอกามาจ่ายอยู่ดีเอ็งกับพี่ส่งลิมิชิอาเกย์พี่ส่งดีสู้อโนขนาดจะมีตาพี่มาจากเงี้ยชีดอแล้วก็เล็ดอแล้วก็มีนาจะเช่นอแล้วก็ มาป่ารอดีมอลิชูเจ็บปะข้านักกู้ชีพมีอะไรมีทว่าก็ตั้งสี่เจ้าขยันดูอาชีพจะเที่ยวแล้วตัวยาเลยชีดีอาแต่งเงาดูเล็บยาเตี้ยดูอพูแต่ที่เลี้ยงยามก็อาตบ้าเตี้ยส่งยาดีที่พี่ใหญ่อาเจ้าขยันดูอีเสียอย่างแผ่นดีหมดใจเจ้าจ้าดอแองซินคอมมิวนิเคชันมันมีนอตส่วนหนึ่งมุดอับเจ้าดีกางกางอีดูรีส่งสามเอ็ดอเปลี่ยนเรื่องเจเนซีมีวิการในเซมาบีชีดานี่ดู ลูกยังจะกูตัวนี้ดูเล็กเนี่ยใจเอาไหลที่ลูกยังจะไม่ยิ้มตัวนี้ดูขี้ตัวบูชีนี่บาดีเดล่าหูตัวอดีพี่เลี้ยงจีมีดีตัวดอสาวๆก็ชีดันยอดลูกยิ่งปะลงว่าเปลี่ยนตัวรอดีเช่นปัจจัยเลยชาจีดีมาจุยรอบะเล่นเล่นเช่นเช่นลายอ่ะออกมาดูเดียวลงกุยเปลี่ยนตัวบงก็ไม่ยุ่งจริงเสียแต่ไอ้หัวเบ็ดที่เบ็ดจีดีไม่ใช่สัญญาเนี่ยคงชาตัวจะไม่เข้าไปเว้ มีชูมูเปลี่ยนตัวกูยังเช่าตัวตัวลูกกูไล่ใช้แต่สิเช่าไปที่ไหนอาจจะเนี่ยดูจอบยังเดียวอีสิ่งเดียวดียิ่งคงทันหรือตัวยิ่งยานาดีมาเต็มเลยล่ะยิ่งเลยล่ะมาเต็มเลยตัวเราไล่ลาบิโซเลยตัวแทนดูใส่ใส่แม่แม่ยาวลาบิมาจริงดีนี่เลยบีตัวเตี้ยมามาเจ้าบ้าตัวดอมาตีเช่นเดียบีมาเต็มเลยอเมริกาตัวมีเลือดตัวปิ้วจูสังเสียวเช่นเดียดี แล้วก็จีเรย์ยงกันชาวบ้านมาสามตันรอดอเมริกาดีละกันมาสามตันดีต่อคลิงเงี้ยดีละกันสาวเนี่ยดีหูดอลูบว่าสังดาจีดีอาสามตันลีแลนนาดีทุกอย่างตัวมาตีเช่นเดียวะเนี่ยนึกว่าจะกังเจ้าอุสมวยปีนยามะมาแต่มาสามีป้าเจ้าตัวสิ่งไม่พียงไหนมะอาตีลูมาพี่ตีบูหูใส่จุ้ยเนี่ยเจนี่ยุสุยเอ็งเอ็งทางเนี่ยชีพีชิมังเวงโกโตกาเลเบมาสเลตันสุทาไล ตัวดออันนี้เนี่ยลาลาสวยมีนี่ตัวตาตาอีพี่มีอาจูดอดีเนี่ยตัวกางกางอีกูเลยดีเด้อตัวฮักเนี่ยทูจ้าตัวอีอ้าอีสั่นลุงน้องสัญญาเนี่ยตัวเปียวจ้าตัวเลยบีทูตัวเปียวจ้าเจ้ามาตัวน้าเนี่ยสั่นจ้าเลยยาดีอ่ะรอเอ็งเจ้าขาเจ้าขาเจ้าขาเนี่ยเจ้าลูกมันเนี่ยมาเดี๋ยวเจ้าเลยตียาดาวาเบล่าเจ้าขาเจ้าขาเจ้าขาตัวมีอะไรมาเลยสีแดงเว็บเจ็บเจียมยาเจ้าเช็คขันลงไล ตัวกูนูทรีดอลล์จะไปพันสูไลดีไม่ยอมมาเนี่ยกูเอ้ตัวเนี่ยตัวสกัดแทนชูชูเลยอย่าแต่เนี่ยแต่เนี่ยเดียวเทดาเปียวได้ตัวตัวเตะตัวเนี่ยตัวแทนชูชูเอ้
都因为不让不来查看伊。你，你哥哥给来的你不呢？嘿，哥子，你妈哩啊，哥子表的你唔好把握。爸，哦，你阿来对头着呗？哥乱的蛮地路，隔离着啦。都得爸爸表那阵嘛，你他妈那边心里阿多，这边恰的你出来。等你家人，哥子一片蛮的地呀，妈爸。班长。今天你表表妈的给片蛮的也叫着张哥表表妈，伢生来说比说的呢，没得没差别样变来人，刚刚是家长变成来，没得没的也得叫的，阿哥罗毛毛妹妹伢伢说不叫的，多多的也张表嘞，那么长妹妹你来吗？你刚刚说的刚刚嘞，等伢比的伢的也张，好觉得是面纱，我那个带的张伢的，送的个是啊，再张不着表表难算的，阿爹的呀呀。叫的偏偏，高妹的堂堂呢，没得眉毛，哪堂人叫来呀啦？哎么偏爷罗比，偷偷哎么偏爷人，阿哥的今年穿比哥来不开你家，都没讲嘞，都那穿比，就见他就见你，我见他我见他个，这都是偏你家来比，穿比个咯，第一个没用的路没叫着，都嘛个咯，用来用叫来叫的，第一张漂亮嘞哪堂路没话，哦，这一口味刚刚个，第一张啥漂亮呢？没得没变那么啦，准备硬些空的阿里宝马，而且导演给大弟你阿妈来没来的？没变的话，我准备第一张票让拿上么喽？毕竟来不亚没喏，白马这么多呢哟，我们变业务，老变没？拿上就拿来中喽，招来大来几千喽，虽然没得没个票啦。准备个可得的野毛病都给他都设定的意，准备白意的，用来没用，招来没招的，阿招来没看呀，没塞马步，没得没耶。用用没用用，叫叫没叫叫，阿叫感情叫人了，叫看伢了呗。我爸子嘞，穿皮了吧呗，穿皮这种阿叫来内地的。给爸讲讲呀，穿皮叫闹岔路，多少个表嘞偏门的也阿叫人哩识表什么哦？多少个表妹出来嘞，我爸子不都也阿叫看伢帮我表了呗，两皮呀。哦，好了，大叔来表表吧。爸不个六月几个，第一月在家伙阿啥子个，刚刚识表了的。阿都把这些单的阿都，美容的讲酸酸硬硬脱下来。因是个人他妈谈了一百亿，因你将我的女人不顾安住你到八步掉，刚躺到底，大便没包掉，很明显，地大不住的肉哈。原来将个五十米的米，就连苏来干嘛哩，谁倒闭地啦？大便不是变刚刚那个哩嘛哩啦？好特别，姑娘跟阿乔拉哩话着，你瞄子阿哩哈，都别说阿别的让不能瞄没。牛宝哥现在的这乌昂人也打部队的被杀部是辛苦地大路，阿被子家过来没轮在内，有所帮助部队过来没有内路，阿谁倒闭地将将多大来着？在哪来着？你阿来是家小巴哈？不都过在哪来着？谁明过了？乌昂过了？部队过了？格里马里过了？新鲜表在吗？秋林过在哪来不？皮家来？部队的过片在哪部呢？你在打毛人路？阿么哩？在米里马路呢？地老谁记呀的啦，大米爷，阿妹姑靠到吧，大米爷。我身边一阵的照片面，原本是的我几只马很牡丹家，明日没看到没名声，这熊熊的唱我了的，有吧名声呀？阿那个阿婆的小表了吧？阿后地只马边没内部，阿谁导演地路呀啦？都过来面面过来呗。就个那西边那个下雨，不个那美国味的臭的，别别那云南家伙越大看越大。慢慢生个了，那等那位母鹿刚来着嘞，阿杜把布的路人司机送的去母鹿刚的这边。第三下，我今年第年我来多，没得嘞。但没别的过来慢来生，苗老那刚接到明年要做，阿杜把小来来这边变皮拉的天衣，我等你四个人家伙的。啊，叫爸皮皮，阿婆爷，阿妹，叫的叫的。俺刚生我阿边小边，我还个皮来，生我那么着。阿丹苗总的旅游刚过，我刚马苏卡来拉都背地过追来亚罗的，叫的叫的，大哥咱生娃，你给我娃啥没？转转转转的娃啥没？俺那边出来那了，爸妈的嘞。今年过马边旅游刚的龙高有比，你别都生娃过，瞧来你到背地冷面个，这老老的爷爷的生娃一叫过够出来。啊，对吧？别别，阿婆姨，叫过给吧哦。格林哥不比你呀嘛？格林莫这么累，可以带你到阿婆别墅五百步远观呢，恐怕温度来得热。就哎，倒亏啊，不来这边，地面打热了，对比他们，
ngajang tiada dia bo. Kerana jangan jauh ini, yang ni bulang tapi ubah budia, dah dari ngeri dengan ini me, mieni aku yai kau macam lepa. Mia lawan kau, dia le dia tu ega, tapi kau mian ala jual le lama jai, kong bau bila tu jadi. Ubah bu mada, jengwe ngeri, pedi pita gedo ayu kau ni go peka, dah dari telai le telai yang jangan di. Tuanya ga, musun sun cuti tip yang melato tanya aje, mamnya sen sebu samian ini. Tapi pada ubah bu garo. ตู้กระเรียนจะอยู่ด้วยช่องอัดแบบเจ้าเปิดดาวมีเดินลงมาส่งอเมย์อเมย์ตีเอ๋บอยู่ตีเอ๋ไปดีเนี่ยสิวางเงินทางบ้านออนไลน์ดังจังตีเอ๋กวาดลงอันนั้นจะทำจิตใจโอ้ลูกพี่อเมย์เนี่ยตอนนี้ก็มีหน้าอยู่จ้าพี่อเมย์ด้วยแม่ลาซันไปเลยสิกระเรียนใจมาท่องท่าต่อจริงเนี่ยพี่จะสั่งสอนให้อุบาบุทันสอนให้สิอ่ะพ่อเอ๋เก็บเอาตาลูกน้องมาตีเอ๋มาที่ไหนรับบีอ่ะพ่อตีเอ๋มาที่โจลินส์เป็นพยาจีเนี่ยอยู่อะไรเว้นรับบ
ညာ بوا နေသည်လမ်းမပက်စီလက်ညှိုးတိုးပြကအဖိုးပြသူရင်ဝင်ထဲသို့တိုးဝေးလိုက်သည်တွင်မြေပိုး၃ယောက်သာလုံထွေးလျက်ကရင်ပေါ်လဲကျသွားကြသည်အမလေးတရေချိုးရင်သမင်ဖားရကြီးနဲ့ရက်ချနေပြီတော့အေးရွာထဲဝင်သွားပြီချိုးရင်ရွာထဲဝင်သွားပြီမမ်းမြစင်ကြီးအော်တန်းခွေးတွေအသေးခိုက်များဦးတန်းခြေရင်ကောင်းရင်အိမ်များပါမိမများအော်တန်းတွေတရက်ကွက်လုံးစူညံသွားတော့သည်အမလေးတရေချိုးရင်သမင်ဖားရချကြီးနဲ့ကျုပ်တို့အိမ်ကိုတေချာကြည့်ပြီးရွာထဲဝင်သွားပြီအဖေကျောက်ဆရာကြီးတော့အစိမ့်သေးတာဘလို့လို့ကျွတ်မာတော့နော်ဖေတော်စမ်းများစင်နေယူနေတာလားကလေးတွေ၆တိုင်းလက်ကြောင်နေရတယ်လို့ငါထရိုက်လိုက်ရဟာဥပဘူကတော့အမင်းနှစ်ယောက်နဲ့လုံထွေးနေသည်မို့ဘာမှမမြင်လိုက်ရပါဒီတရေမကြီးတရေမကြီးကြောက်တယ်ကလေးနှစ်ယောက်ပြဲပြဲစင်အောင်ငိုနေဒီမှာမတိတ်တော့ဘူးအဖိုးကြီးချိန်လုံးကိုလည်းမကြောက်တော့ပါနားရီစူတာဟာတိတ်ကြစမ်းချိန်လုံးနဲ့ခြောက်လည်းမကြောက်ခြောက်ပြောလည်းမရငိုကြောရှည်နေကြ၏တိတ်ကြစမ်းဆိုဘာလို့တလုံးငိုနေကြတာတော့တရေကြောက်လို့ပေါ့အောင်မဗျာအယိုးကောင်းကြီးတင်းញိုင်းကုန်းကတေလာတော့ကတော့မကြောက်တဲ့ကောင်ကကြွားတဲ့နေမှာကြောက်သေးလားတင်းញိုင်းကုန်းကကြောက်စရာမှမကောင်းတာတရေကအခုကြွားတဲ့ရောက်နေပြီလေအဖိုးရအေးပြီးရောလေကြွားတဲ့နေရာတာကြောက်တဲ့နေကောင်လာကြအဖိုးနဲ့အတူလိုက်ခဲ့ကြအဖေပဲသွားမလို့တော့မသွားပါနဲ့တော့ကျုပ်တယောက်တည်းမနေရဘူးအေးမနေရဘူးဟုတ်လားလာနေရောလိုက်ခဲ့ကလေးနှစ်ယောက်ကိုဘယ်ညာတစ်ဖက်စီပွေကဥပဘူခြံဝင်းအပြင်သို့ထွက်သွား၏သားမလည်းနွားချီချိုးတခွေကိုခောက်၍ထိုးထားသည်အပေပဲသွားမလို့တော့တုတ်တို့ရွာပြင်ရောက်နေပြီတင်းញိုင်ကိုသွားမလို့ဟဲ့နင့်သားတွေကအိမ်မာနေတာကြောက်တယ်တင်းញိုင်ကိုမှနေတာမကြောက်ဘူးဒီတော့ဒီနှကောင်ကိုဒီနေ့ညတင်းញိုင်ကိုမှသွားပြီးတိတ်ထားမယ်မလုပ်ပါနဲ့အပေရဲ့ကလေးတွေလိပ်ပြလွန့်ပြီးတေကုံမမယ်တေလဲကောင်းတာပေါ့ဟာနားလဲအေးအတုပါလဲချပီးသားဖြစ်သွားတာပေါ့တင်းញိုင်မိသည်လကွေးကွေးလိုက်အဝဲတိတ်ဆိတ်မှုကြီးစွာလွမ်းကြုံထားသည်အိမ်ပြန်ဖို့ကလေးနှစ်ယောက်တစ်စခန်းထကတချီတလအောင်ငိုတန်းကအုတ်ကူပွေပွေမြေပုံမှုမှုတွေကြတဲ့ပြေးဝင်သွား၏အိမ်ပြန်ကြပါစို့အဖေမလုပ်ကောင်းပါဘူးတိတ်ကြစမ်းတိတ်ဆိုတိတ်ကြစမ်းအဖေကိုလည်းကြောက်သားနှစ်ယောက်ကိုလည်းတနာတင်းញိုင်ကိုဤအုတ်ကူပွေပွေမှတ်တိုင်ထူးထူးထောင်ထောင်တွေကိုမြင်တော့သွေးပြက်မတက်ကြောက်ကနေစရာနေရာမရှိတော့ဘူးဥပဘူးကတော့စိတ်အေးလက်အေးပင်မြင်းနှစ်ယောက်အားတရဏဂုံတင်သည့်ဇီရကြီးပေါ်တင်ကကားမှာထိုးထားသည့်နွားချီချိုးဖြုတ်လိုက်ပြီးတော့ဇီယာကြီးအတိုင်းမှာကလေးနှစ်ယောက်ကိုပူပြီးကျိုးနဲ့ပြပင်းနေနေချီနေသည်အမလေးရက်ဆက်လိုက်တာပြေကျုပ်သားတွေကိုအသေးတက်နေတာလားတော့တော်တော်ဆူတဲ့ကောင်ပါလေးချုပ်ပါတယ်ဟာလာနင်သားနှစ်ယောက်နဲ့အတူတူနေခဲ့ပြီးတော့ပြောပြောဆဆူသမီးဖြစ်သူကိုပါလက်ပြန်တုပ်ရချီလိုက်မမ်းမြစင်ရှက်ကြီးတငင်ကိုနေပေသည်နဲ့စိန်ဝါတို့အတန်ဝင်အောင်ထိငိုဤဦးပါဘူးကတော့စီပြင်းလေးခေကစီရကြီးပေါ်ဆောင်းဆောင်ကြီးထိုင်နေသည်ခဏကြာတော့ပုတ်ပတ်ခါကစီရကြီးကျမ်းမြင်ပေါ်ပက်လက်လန်းလှဲအေးချလိုက်ငိုမနေကြနဲ့အိတ်ကြတော့နားတွေကိုဥထုနေပြီတော်တော်မနိုင်တဲ့မြောက်တွေမင်းတို့နှိမ့်ဆက်လို့ငါကရင်ကြံငင်ကျိုးပြီမနဲ့ပြန်တော့အစ်စ်လက်တက်ရအောင်မယ်လကားနေရင်ငွေကုံပေါက်ရှာတဲ့မြောက်တွေဥပဘူးကတော့သူ့ကရင်ကြံငင်ကျိုးတဲ့ကိစ္စကိုသာအဓိကတာပြောဆိုညှိတွားနေ၏သမီးနဲ့မြေးတွေအတွက်ကောင်းထဲမှာအထွေထူးစဉ်းစားဖို့မပေါ်ပါကြီးဟာဟုတ်ပြီဝုန်းကလေးထကုန်လိုက်တော့တမီးနဲ့မြေးတွေလန့်ကအငိုတိတ်သွား၏ဥပဘူဇီးရပေါ်မှာခုန်ဆင်းပြီးတော့တင်းញဲအုပ်ကူတွေကြတဲ့တီတီလျှောက်သွားသည်နေစာကဲခပ်ပေါ်ပါဖုံးထားသောလက်လက်ဆက်ဆက်မြေပုံပေါ်မှာနေစာများကိုလက်ဖြင့်ရက်ထိုး၏ဗစက်မှလည်းချိုးလင်းရင်နင်ကသေးပြီနင့်အတွက်ဘာမှအသုံးမလိုတော့ဘူးငါကရှင်နေသေးတော့လိုတယ်ဟာ
你也看你啊，你今天嘛，你路一身皮皮没？我个今年没洗白，一路没见得乌哈，这是平时的个了，鸡巴的皮呢？叫他阿爹说说对，你要是别看伢没嘟嘟，我个人今天路大嘛，你孤独也好没？不是妈妈那人表的路，那个嘞，你啥的阿什么皮也注意。阿爸，没路吧呢？没路干么？阿妈哩，阿爸耶？阿爸个人今天不就未必话没着？第二波嘛，蛮妙性，我还找到过。五八不给有么事，多了个老年人打老年人的，看哪家的，要不是十八边中学娃个十查的阿康阿康啥子娃边，一包里四面塑料缸阿嘞，就阿嘞嘛几阿的六千那个，得捞着西嘛不，顶碰到来一个的国家个，就轮阿康那包独家呢，阿康帮个甩过来先，嗯好，估计安全呢你难为，买来的格里嘛个，把老面倒查的么的，阿碰的车速。真看不老刚买耶，给巴黎买土巴布，那这啥来折腾？那这啥来折腾？有没有了？阿朋友阿康要有了刚买的，阿们哩阿哩大巴贝啦哈！阿康我冒出来多张，阿老刚不是嘛哩哩出来，因主人两个不愿输啊变成来，阿康呢阿朋友真老看我电笔吗？咦，你咋的家里了？他给别有吗？打住，我赌马子耶！毛公你骗你到秋林阿郎公你个，本来你他别样变这么变来，比如你在街面变真变破来先，你在街妈妈记得秋林原本不别吃米来到阿家，你弄那弄撇个那半个，一撇撇数月数月丢出来。你苏州的面对人我这嘛，对别别叔叔娃娃阿米变那你这嘛，五八不干了米铺必须倒闭么？阿康哥参加秋林一米房阿尼玛他拉开了的。你也讲嘿，我个人家里也被变了个没。他明年米如阿诺斯卡，今年我嘛变了个了呗。我爸不乌刚吃刚也嘛了，我苏丹的婆婆娘的了呗。姑娘个娘人家没阿康过撇，个人家个别看呗。我爸不讲个得个人里包不勒烂叫三个阿毛片的伊，没拿人勒他妈老了也被变满个，奶奶恰恰阿毛家多少伊，奥丹娘别个爱你真。五八不一亏买了阿米狗一个，吃人印度皮多一。五八不干了，老家那牙医阿是别了些的，突然，五八不被看报道，路对岸台的阿康吉表家来，那位五住数年的母，五八不哎呀嘛烂路个，我跟那他谈来的，哈，阿康吉，阿这的人何必见你先？阿康不你管个那国家多的，五八不哎蒙生娃呢，没这米路妈妈送给。阿康的嘛，这边帕里亚查丘呢，我们呢他谈来的，你龙彪没三彪呢，奶奶被三战赢，我阿康你变呗，我阿康你变呗，阿姆那边，我叫他到旅游局五八部二单那几张，一年前的联络工艺，伊拉家伊，五八部三片二烟，阿你是油钢片，这也嘛阿别包来呀，我跟你拿钱做二笔，等人不许多，别问多多，这边细心的没嘛掉过。哎，你这面阿龙对来呀来的，叫谁阿去呗喏？真的，今年我嘛讲开了，都得明年明年要过了，都也没差不了。把表搞么嘞？抄来着嘛？大妹妹，那伢家嘛识表没？阿姑娘生了哪一头呗？哎，家族，姑娘个没得没这个呀，印度遍布到阿卡，阿卡人伢伢做这不月，天天白白撇呀的。比如我见的路，门家的路，阿得修路边么阿见了哇？这都准备一卡过，直接把俺拍他的这样。谁对给要给你悄悄登录你们的？今年刚刚表的这些一张假牙啊，得了俺叫谁搞那边准备的？怎么阿叫他呗？俺的二龙西那边没得没耶？得叫人 ABM A 那罗哩？俺罗尼啊，俺等眼睛闻说俺多哎呀！俺们哩，俺那个不叫谁搞的耶？多路来那么讲呢？怎么嘛？后来高文西那边那么队伍，谁牛渣呗？来来没太阳的呗呢？高文宝来人怎么写轮落地里没？来他妈八卦！你这靠我文算的多，等我巩固毕业，将来来他们那好比啦。来他毕业，没得没没呢，都没来过吧？第二麻烦考察了没？第二表人呢人就马上有了没？一包里就马个表子妈妈好着，隔离的阿妹没收嘛？第二阿妹二级把十八了，还要加个得得加加来他去马喽。哎，路么表吧那块，我着着，没得没啊，表子这样呢没来了啊，但不急吧嘞，阿婆嘞。马爹妹母呢？啥表意？没用路啦，得得表妹。阿表在多多，趁比来对个。马爹妹看那个，那比老大意。
Mata mei nipu, nara no, cembi nampi soi tua rodi. Oh, lama cipta ma asyik kau macamu. Eh, jang piora bo, wenzoru ingu tua jaya amalu sureha. Cuma piale, ayu mei ta cuy mibi. Cabe dua dua ni rorabe. Cetu nu kia tada acinare solo nikai. Nampi si ma, tegain jawab teni mibi, tegain jodan jale yadi. Mata mei cembi ingu ne ma yonga, nampi si tu leji lai diri. Amli. Ayo biar tiada cara ma layang kau di kau cakap awal. Ayo biar mereka ambil uji dia susah jinai. Mesti mereka online do. Nelo ni nelo, lati sopo makan puji suatu laga. Ani yang lain ane itu polu lade. Biro cuci mimpi aku itu ahi. Amali, tiada, jauh deh. Bemale masih bau. Mesti mereka le kau dia lonsi ramu jauh sama ane ati bemasih bau. Padi ye le, alaga kau sega kau biar cak ni. Cembi betul betul biar biar, mata mesti emang ye jalan do lancar le mami ni erobi. Cembi gua susui koga, katia lama betul, cekong do langgar erobi. Wenzoru in tua mana? Ajaran ma cembi dia, tak kau pengga mide cici lo ni tu ye, kau ni piaya deri. Kali itu muda katia lama ji, bebe pakon boyang ma, mata mesti sedu ni neng lari. Niu ni, mata mesti kari lani deh, makuneu. Cembi tane tu pih. Mata mi taya ya ye, tetap lo ye karen si jiwu ni cini miti. Tuzin, ah, mata mi, tetap lo ye kaji beri ubi me. Mata mi atenek gugara uzah gue kelibi. Apa yang kau? Mata mi, mata mi, tui kau nuri asam ada mianmi, tui jomnya bautu ada kansa jerupin. Kang kang aten kang orang ini semua lalu di. Kau, suai muri ayat ni do aten cuci lene tu. Cetu ni akan lebih wenai. Ni, ko? Ni nunya we muda kan aku lego kang kang lain masa pun petala mili. Petuan ni ale ni ye. Ko gurio cep petabi ni petuan ni ale. Ko seta bi epion ni lo ni teme cebi saji gane masa utang panir awa. Ko ni kang tua bilai? Tehu pala. Sa pepi ni ngah cetu dong sa udip panir esuwe. Ko naja le ramuin. Kebati ten samu lebi le tua bi tenehi. Saji peji Harry Potter panirap je me, hola. Eh, kalau sorry ma pat dewu. Rasu pasah biru mialle kuat biasa mau. Ya tuan upu lagi deh uru bos nateng kahajan. Allah, atenji ang cuan ibih. Ni ye, ni me cuan aku ga atenji bida, cene ke bida ba. Cene ke bida sura, aku macet dewu surat bola. Begala, aku re makabu, nampu asasa, tanda le ni tuh ni engko cene oma ba. Tegi no? Kebo, ni aku tu cerita ni mahu ingo. Baru le ni ya, kau nak siapa mana ni gua? Kau kau ngah tanya ya dahulu, tak kau di ramah pun. Mira berpi baku ya, ni aku tu cerita bule ni mahu ingo lu mini dale. Cium ma belu pi gua. Oh babi pi ba me, hari kau ingo ni gua ni ni gua be, tiri bantet sunce me. Maka adibu, yuk kena cium ni ni cerce me. Arah kau ya absolute true, beramada tersawa, bagari amandi apa. Biro, nampak mah di sekarang amat jauh kebabulo lamanya ne. Sorry be, jauh bisalle. Nanti cunga jauh bi, tu nampuudah tu. Nanti biar itu ga, tesei mama mohon ni siapa ni di. Oh, lengan di seni takala runga tepe. Yang kau nuri sedi le. Yang kau nanti tanzan tetu ku, siapa foto suani di? I love every square inches for your body. Be waktu sautega saudale. Hari ni jang ye tarik ku tu ita sautega yarabo. Saudade no? Jang bira seni si bili, bale, izah tadi ada pinjaman macam ni lah. Ile ni semua ni kau sini, tizik mimpi master boy orang ya bibi. Hei, kau ni kat doa dah? Jadi beka umle, jono ni ne, tata mimpi dia sura sahaja PhD le ya ramai kelimae. Ah, bapir ule ni ye nalu lah. Oke, segala untuk video TV, yang baju pun terdome, peron aku, nalu untuk asal aku mai ya ramai, pebaro aku ye. Ni mula bi, eh, di sini mah pelai yang kopi es di dalam bebek ramai ni ye. Ni asal orang ini nama sekarang ni cecah anggup yang pelajar tua bi. Yang kau nanti ni atas sudah ni ka, tuan ni beslu api yubnya dasar pakai ni rodi. Tapi api ni kai mami lai. Tu na, tanya ni si tu cetun ubi singe jadi. Inggris ni, ikan ni, ikan ni, ikan ni di le. Asura pion si cita sepelu, culu cilu cangkelu pa. Ikan ni atu dia mami kau tu kupon ni di. Sanyang liya yi bin liyo, ngakana gulo tunji o malare. Yukle kwenye jo piya bima, angchana yuaji go bagne tuile ya di. Chiga yuaji ga nyinu angchana yuaji po.
ဒီပါရင်းရဲ့ဒီနေရာဒီဝင်းရင်ကိုပိုးလွန်ခဲ့တဲ့စနေကျော်ကလေးကအလွတ်ရနေခဲ့တာပါ။အေးပေါ့လေပြောမိတာကကျွန်မအမပါ။ပိုးတော့ကငင်းကိုမမေ့နိုင်သေးဘူးဆိုတာမေ့နေတာကကျွန်မအမ။ဟာကွာငင်းကလည်းဘာလဲမသိဘူး။ငင်းကကိုကိုကိုတောင်ပြန်ပြီးသဝင်တူနေရသလားကွာ။တူတယ်တူတယ်။လာမပြောနဲ့ဗျာ။ငင်းကိုနဲ့ပတ်သက်လာရင်အိတ်သာစိတ်ရောမစ္စရိယစိတ်ရောလောဘစိတ်ရောတိုးတိုးလာပြီးအဲ့ဒီတနေ့ငရဲပြည်ကိုအချိန်တရာလောက်မျက်စပစ်နေရပြီဗျ။哦ငင်းရဲ့ကိုကိုအဲ့တလောက်တောင်ချေရသလားကွယ်ဟင်အခုမေးတယ်စောသေးတာပေါ့တတရှင်ပြုတဲ့နေရောက်မှမေးတဲ့နေကိုကဟိုးဆယ်နှစ်လောက်ကလေးကအလွတ်ရခဲ့တဲ့ရွာပဲဒါလေးလောက်မှမသိဘူးလားကောင်းမလေးဘလို့ပြစ်လို့ကောက်နေရတာလဲသူမချစ်မရဲပြင်ငင်းနာသေးနေနေလေးကိုခပ်ပပဆွဲလိုက်ဟာဟဲ့လူကြီးရွာထဲရောက်နေပြီဟိုမှာလူတွေနဲ့တိတ်ခါနေနေပပလေးဆဲပါဦးငင်းကသူ့ကိုတပည့်တယောက်လိုဟန်တလုံးပန်တလုံးနဲ့ဆို ਈ ဒါဟိုးရှိကပြင်တော်ရင်အမဲကြီးဟာမသိမေတို့အိမ်ပေါ့ငင်းမင်းဆက်ပြသည်ပြင်တော်ရင်မဲကြီးကိုအကဲခတ်လိုက်သည်အောက်ထပ်မှာအကာရံမရှိအပေါ်ရက်ရှိပြင်ချက်တွေကဆွေးမြေအောင်နှမ်းနေပြီအမိုးကိုတော့သွတ်မတက်နိုင်ဝက်ကမတက်နိုင်၍ထင်သည်ကောက်ရိုးများဖြင့်ပြည်တော်သာမိုးထား၏မသိမေတို့ကအရင်တော့အစည်းအဝေးပြေလည်တဲ့နေတူတယ်ဟုတ်လားဟုတ်တယ်ကိုအဲ့ဒါရေးမကြည့်ဘူးသူတို့အိမ်မှာတခုခုဖြစ်နေပြီထင်တယ်ငင်းပြောမှအိမ်ကိုလေ့လာတဲ့မျက်ဝန်းမှာဝင်းကျင်ကိုလေ့လာတဲ့မျက်လုံးနဲ့အဖြစ်ပြောင်းလဲလိုက်ရ၏ဟာကလပြင်းစောက်ထားတယ်ဟင်အလောင်းစင်ဘသူသေးတာပါလေဟဲကိုကြီးဒေါ်ရွှေနေကြီးတည်ပြီးတော့ဒေါ်ရွှေနေဆိုတာမသိမေရဲ့အမေဟာသွားပြီကိုနောက်ကျသွားပြီငင်းရဲ့မြင်းနေမွဲဥဆောင်မဲ့အတုပိုင်ရင်ဆိုပေမဲ့တော့ရဲ့ဒေါ်စရဲ့အရာခြံဝင်းနဲ့အပြေဘိုင်းဝဲကူညီသူတွေဒုနဲ့တွေရှိနေဤငင်းတမင်းငင်းရွာအလဲလာတာလားဟောငင်းမလားဘယ်တော့မှရောက်လဲငင်းကိုနှုတ်ဆက်သူတွေအများကြီးမျိုးလုံးတွေကငင်းနဲ့တူပါလာတော့သူ့တန်းစူဆန်းအကြည့်တွေဆက်လာ၏အလဲလာတာမဟုတ်ပါဘူးမသိမေတို့အိမ်လာတဲ့ဟော်ရီဧည့်သည်ကိုလိုက်ပို့တာပါဟေးမသိမေမရှိဘူးကွကလေးမျိုးဘက်ကိုငပိငချောက်သွားကူတယ်လေကိုပြောပြလိုက်တော့လေကောင်းကောင်းသူ့ကိုယ်သူမိတ်ဆက်ဒီမှာအစပြု၍မသိမေနဲ့ရင်းနှီးပုံမသိမေသေးဆုံးပုံမသိမေရင်းနှံနှင်းရှံပုံမသိမေမိခင်အိုကြီးနဲ့မတိမတော်သမီးငယ်လေးကိုခေါ်ယူဆောင်းလျှောက်ကျူးမွေးလိုသည့်အထီးအဆုံးရှင်းပြလိုက်တော့သည်မသိမေတစီတည်းရဲ့ဖြစ်ပြီးချလန့်ပုံတို့ကိုတော့ခြံလက်ထားလိုက်၏အားလုံးမှာဟေကနေဟာကနေစုတ်တတတကြွတထူထူဖြစ်ကုန်ကြတော့သည်မောင်ရင်လေးစေတနာကမောမြတ်လာပါတယ်ဒို့ပေမဲ့တော်ရွှေနေကြီးခမခံစားခွင့်စားတာမပါခဲ့ရဘူးကွယ်ကလေးကတော့တထေးကမွေးစားရင်တထေးသမီးဖြစ်ပြီပေါ့နော်ဒီရောက်တော့ပြောဆိုနေစဉ်ကလေးကိုတန်းကြောင့်ကောင်းကောင်းလှဲ့ကြည့်လိုက်ရရင်စို့သွားရ၏ဘဘမိမိကြောက်တယ်တင်းနဲ့တင်းနဲ့ဘဘရဲ့မိမနေရဲဘူးမိမိလည်းမရှိဘူးမိမိကြောက်လို့ပါဘဘွားတီးပြီချိုတီးပါနဲ့နော်မိမိမဟုတ်ဝယ်ချွေးမဲ့တီးနေတော့နော်ထပါဘဘွားရဲ့တမီးလေးလာပါအောင်ကွယ်ဦးဦးစီအဲပေပေစီလာပါအောင်တမီးလေးရဲ့ပေပေစီလာပါကွယ်ဦးဦးကမိမိရဲ့ပေပေလာအေးပေါ်တမီးလေးရဲ့ပေပေလဲတီးပြီဆိုမတီးသေးပါဘူးတမီးလေးရဲ့ပေပေကတမီးလေးကိုမုန်းတွေအများကြီးစားရအောင်မုန်းတွေတော်ဝင်နေတာတမီးရဲ့ကလေးလေးကကောင်းကောင်းလက်တဲပွေကနေလက်ဆန့်တန်းကလိုက်ပါလာ၏မိမိမစားခြင်းမူဦးဦးပေပေလို့ခေါ်လေတမီးရဲ့ဟုတ်ကဲ့မိမိမုန်းနေချားခြင်းမူပေါ်ပါကြီးကိုခေါ်ပေးနော်ပေါ်ပါကြီးတည်ပြီပေပေပေါ်ပါကြီးတနာပါရယ်ကြွေးလိုက်ပါပေပေအေးပါတမီးရဲ့ပေပေတမီးလေးပေါ်ပါကိုမုန်းနေအများကြီးကြွေးမနော်မိမိလည်းကြွေးဦးနော်ပေပေကြွေးမပေါ်တမီးရဲ့ကြွေးမယ်နော်တိတ်တိတ်တမီးလေးတိတ်ပါတော့ကွယ်ကလေးကိုချော့သိရင်မျက်ရည်ဒါချိုးနေတော့ကောင်းကောင်းကိုကြည့်ကအင်ကနေငင်းရှိုက်လိုက်တော့ဟီကနေမျက်ရည်မခိုင်သူအပေါင်းငိုလိုက်တန်ကကြေလောင်သွားတော့ဤအခုမှအတုဘအိမ်ဒီအတုဘအိမ်ပြီးသားသွားလိမ့်ပြီတမီးငယ်လေးခမလူကြီးတွေငိုတော့ရောရောင်ငိုရင်အိမ်မောကြသွားရှာသည်အိတ်ပြော်သွားသောတမီးငယ်လေးကိုငင်းကအတအယပွေ့ချီထားလိုက်သည်ဒေါ်ရွှေနေကြီးပင်နေကဆုံးတာလဲခမမနေ့ကမှဆုံးတာမောင်လေးအဲအထီးလေးရဲ့မောင်ရင်လေးလို့ပဲလွတ်လွတ်လပ်လပ်ခေါ်ကြပါဗျာကောင်းပါပြီမောင်ရင်လေးရဲ့အဖာကြီးခမကန့်ဆိုးရှာပါတယ်ကွယ်ချူချူငင်းငင်းစားရမဲမဲတောက်ရမဲမဲနဲ့နေလာခဲ့ပြီးအလျံပေးစားရတော့မဲအချိန်လဲရောက်ရောတေးရရှာတယ်ကွယ်ဒေါ်ရွှေနေကြီးရဲ့ကန်ဆိုးလာကြီးလားတော့ခံစားပောက်ခွဲသွားတော့အတော်ကြီးတယောက်ဟစ်အိုလိုက်ပြီးဒေါ်ရွှေနေမျက်နှာပေါ်ဖုံးအုပ်ထားသောဖြင်တစ်ပက်အနီကလေးလှစ်ဟလိုက်သည်တွင်ကောင်းကောင်းတကူလုံးကြက်တီးမွေ့ညင်းနဲ့အပြွတ်ပြွတ်တီတီထထသွားတော့သည်ဟင်တံတားပေါ်ကသူ့အိုမကြီးဘာပြောလို့လဲကိုကိုနဲ့ဒေါ်ရွှေနေကြီးတိဘူးလို့လားဟင်အင်းဟဲ့သူကမန်းကရန်ညင်းလိုက်မိတာကိုညင်းကယုံကြည်ဘူးမပေါ့ဒေါ်ရွှေနီမျက်နှာကိုတလဲကောင်းကောင်းမျက်နှာကိုတလဲကြည့်ရင်ကဟင်
ตัวช่วยนี่เนี่ยบุ๋มอ่ะเสียงอ่ะพูดจีเนี่ยโอ้มีลูกเสียงจีเนี่ยดูไรจ้ะนี่แหละมังโก้ส่งเนี่ยบีตัวช่วยนี่มีนาโก้จะเป็นเนี่ยพยานวิพงศ์โอเคนะยาดีกางกางตัวช่วยนี่อัตุบาโก้ตื่นเต้นเท่าไปแกอีปีรอเย็นเลยโก้ทำไมยังช่างซีบีมังดีจุ๊กแกอีแตงอารอรีแตงอากงเป็นส่วนจุ๊กแกอีปูโซแกอีกางมวยอัปปะปากาโก้ตัวช่วยนี่เนี่ยมัดเต็มอ่ะจีซุยเอ็มยาอาจารย์เป๋วิเคบีจีว่าเย็นมีเย็บปากริชิมามา กลิ้งเงาอมวยจ้าอมวยกันตมีพี่มวยมีกันกระดิษฐ์จ้าเจ้าชู้สู้เก็บบัดดีอปายเชกังกงยี่เนี่ยตมีเลโก้ข้อสังบีเตียนบีโร่ชางเวนเอวันไลดีเอ็งลีดีอาการแก่ปูมูชักกัดเตซินีซีปูมูกะยังโก้ดูสังดีเตียนบีเอชันบีเอจ้าเจ้าอ้อยเอ็งลีบอดูอพีจักเกอเอ็งเด็กก็เป็นท่าดีมูเตียวยอดชินีมีมามาเลวหูเทมัดท่าดีด้วยบัดดีเอ็งเชี่ยแกมา เชี่ยเปลี่ยนเลยเปลี่ยนใจในตอนเลียนบีอีมีน่าเท่ามาเตซินเย่โมริเชียนชวนเองโอ้ยกาลามยากาโซเน่ตู้แต่จ้าดีเน่โอ้ยมิวจ้าเน่ตอนเลียนบีโรนี่ก่อนเน่คุยจีเย่ในตัวมิดาจูอะคุรอยานายกูเล่มาจุยชั้นบีเล่เป้เอเล่โลนี่ดีมาดีเลียนบีมีนายเอพี่พี่ยุ่งยุ่งเฉยเนก้าตู้ใส่ดีกูปลางสู้ลางไม่ใช่ดีเลียนบีเอเลียนบีตั้งไงจีงาลีกว่ากังกงมาป้าพี่ลูกสกามาพิอร์ราเล่ เลียนบีตู้กูมาจีดีมีเวเนมาไม่ยี่อุริตัวกูนี่รอดีป้าพี่รู้เลยเลียนบีงาโก้พี่พี่บ้างกว่างาป้ามาเกลือเลยแต่เงี้ยจริงอ่ะชั้นบีอ๋อชั้นบีเป็นมาเลยชั้นบีไม่ใช่รู้งูเดินป้าจีเนี่ยพี่แตงก้าใส่ใจจะจะสู้ตัวจีบีมาใส่กูจริงอ่ะฮ่าไม่เอาเลยปลุกจีพี่เลยจ้าเลยป้าเลยชั้นบีต้องไม่กูบุกขี้ทัวตัวลูกละตู้ต้องเงี้ยจริงวันจันทร์เนี่ยต้องไม่กูทัวจ้าละตู้ต้องเงี้ยจริงวันจันทร์เนี่ยเฮาละอีเฮาเด้ ชั้นบีเนี่ยวันสอนเรามาเก่าเจ้านายอยู่ป่าตัวเลยทำไมแม่ทำไมแม่สูบิสกายตัวไอ้เนี่ยยี่ดีตาเดี๋ยวเราหอบอยู่จ้าละดีน่าสนยาละแต่ช่วยยังไม่ได้โม่ให้ไม่ได้ทำไมแม่ป้าพี่จ้าเลยเลี้ยงบีเอ๊ะทำไมแม่ตัวรถทัวร์ละลูโลกายเอพี่แม่กูทัวร์ละกว่าเต็มไม่ไหนงานเอากูทัวร์ละวันสอนอยู่ชั้นบีอยู่เจ้านายอยู่เต็มบีเอ๊ะโอเคแต่ยาเรตเชนเน่ แต่ผมจะเนี่ยตียาร่ากว่าเตียนบีตัวเนี่ยตมีลีโรโก้ปัจจุบันอุ้ยส่วนมาเต็มไปอีกอุกุโตโปเปกเกดีทุนาเสียร้าอุปนว่าอุซิโดตั้งอารมณ์อาบารุโก้ตีนยังงงโตเป็นสังเกติปีรอไปยังอพยพก็อยู่เกยปัจจุบันอุซัวเบรกยาชิบะเวทุ่งวิอาบาวเองลูเววิทุอสุสุโรโก้กลับปุ่ยกามาว่ายุบปะปุ่ยใจ เนี่ยสอบพี่ไอ้ทั้งเป็ดตั้งแต่งารอเอเชียมีงาบารุยเสียดนาโตนันพี่จันบีลูเววัตุอสุสุนิตกว่าเปรียกยาชิบารุโกกัลลูปุโซยาดอกุดูกามุยอปูบากาโกอเมียจันบีเวบามีอีกุดูกามุอปูบากาโกบัวดบาดูพียงช่วยตัวโตมาเต็มเนรกว่ามีเอ็มมีเอ็จ้าเอ็มจ้าเอ็ดตัวตัวอปาวนุโกตารุปัตนาพิวจาวาโลแต่เมลอมบัวดูพียงช่วยตัวโตมาเต็มมีมาอสะจ้าจ้าดมีอเมียเอ็มมีเอ็มมี จูโร่มูจ้าบ้ากันเนาะตาดูตาดูตาดูอเมียเดินไปเวลาที่นี่กางเงินทุกคนเนาะนี่จังจังมองอดีตจ้าตัวเราอีดีดูด้านนี้เต้นยังมีทุกคนเนาะสูญยันลุไลแต่พี่เนี่ยฟรีกวนซีมีนาโตอดีตนี่น่าเรียมาเชียนด้วยนี่ดีขณะกูอีอาจารย์อาลุงบ้ามาเจนเรียสซีซีกูนี่ดีเนี่ยเจ้าพี่พี่ลูกคนนี่ดีมาเจ้าทรัพย์สุขยัตตาตัวมาเจนเนี่ยมาเจ้าจะลาอี แต่หนูก็ไม่ยันไอ้สั่งเลี้ยงนี่อีไรน่ะสามีนี่มีส่วนเองตัวเธอต้องมีเลือดใช่ปู่มูเรจิตอะไรต้องมีเลือดอีน่ารู้กูแล้วหนูแบบยังไปทำอะไรดีแต่ยังไปเนี่ยยังเลยแต่หนูอีจังกูรู้เลยเนี่ยดีที่อารมณ์ยามามูก็มาว่ายุบปัตตาสามพี่มูจูชัดเจนยิ่งกว่าเว้นกว่ามาจากทามีอพีลีรู้ดันสู้สู้จีมีตีกันในยันตัวเราดีอะไรน้ำมารอสู้ชาติอะไรนั่นเนี่ยลองดูชัดเจนเลยแล้วตัวดี ฟังจากเมื่อเช้าแล้วนี่พี่เสียงยังต้องยังเดินจีแต่ยังมีมาเก่าเงินสีดูทูเตตัวอีน่าจะอะไรนั่นสุดีสิสิอภัยไม่พี่ค่ะนี่นี่พี่เสียงเสียงยังลงมาไม่ยั่วพี่อ่ะตัวเองพี่ยังไม่พี่เกิดตัวเราดีเสียเราดูอะไรพี่เลยพูดสั่งบีบีไปยังพูดดีเลยมาเต็มไปอีกอุกุเทมาเลี้ยงลงกับเป่าลีเป่าหนีดีกูเอ็งเดี๋ยวไปบีบีพี่เลยพูดบีบีอ่ะกูเลยตัวมามีเงินมาเต็มไปอีกอุกุอาชิโกกราเซดี แต่มิลี่ไอ้ร่าไม่มีมาเต็มเองน่าสงสารแกเลยยกขานาอสูเปอร์ริทาร์เอโอกูเบ้ไม่มีกระโดดบาร์เรลูกพี่อบีอู้ตงเฉียงชากรอไลจอนะโอเคพี่ไม่มีกระโดดบาร์เรมาเต็มเองเมนต์มิลี่จ้ะใส่พี่ยองบาร์โรลูยากู
piang piang tua ni mabi. Todo piala itu ni, tami lega. Meme tada, meme tada, meme tada. Tami lega sasa onisai. Nyawa ni mami uri di konisai. Ayu ni mami kan saya di tami lega. Dia macam shala bayi. Aku cengah sapi. Pepe ya tami meme. Orika ani ni ya tami meme. Pepe kang kang ni meme ni ni tami ni. Tuz kami songi ni ni. Tunggu aku lepian kebang rampe. Kau ni lemah tanai debu. Eh, papa belu le ni ye. Kau cerita ni ngah dia ni mahu lupa. Ah, ni ngah kau bawa mati atau tebel si dale. Mahu bawa kau. Cuma ha, kerbau agerega, cuma roji pita apa ni tu. Dorega, kau ni tu je dore ma ane mian gede. Kau ni sami agerega, saya ni ma mian bala agerega cekai mi bare. Mama aji nenek ni ye cetu main tili ye, soi soi nenek cekai mi raba. Tapi ma, apa yang aku pun jualu bime. Kau ni ni cuma ha. Kau cikgu nyanyi dek kamar lelu anjingkan, amuk kaya macam lo tengchan kere. Aku lo cuma menyanyi nahu, adu yang buat ni le meni nahu. Kau mungkin le mohon aja. Cuma ha, lele ni surau wingkan mari. Cuma aku kumpul bang. Sekarang si jibobi ni tu tanding macam tuwe tuwe terkadai. Tu yang ni lakukan leha tuarodi. Ni kau cipta hari ni ngoba. Kau ni tu milih gua macam apa ni no? Mimi, tu milih bibi mimi kau cipta le. Jemput awak mana? Ni cerita ni tiga ni ya tuai. Pihak ni lagi. Apa yang udah cerita tu abi ma? Cuma aku cie. Ni lu makan apa ni nai na? Ni nai na bo, lu kau yang mana? Lele. Oh, yang ni. Eh, kau bawa mana lele ye? Kau gula. Kau lu makan ni rana? Kau jilu bawa kau bawa lele ye? Lele. Kau jil. Tapi lele gu lele benar mepici ni kau jil. Lele tu bo. Aku kau kau to lele lu ye tapi lele kau. Oh, tadi kau ni, kau kau, lele, lele kau mita su, okay? Ngaruh tadi cai tu abi, liam bika netang ayah kau pula di, lele kau tapi lele kau pergi nanti lagi, kauji kau le nang li lele, lele kauji kau tadi cai apa sih? Lele ini nanti biarli tu papi nenek wen tu aje, dia cii nak pe, macam ni aku sih ma, nyata media cingin liya ka, turu a ngaji ni. Okay, bahasin. Nasi yang bigger jadi tu dua way jizu tinggi barai. Maru channel ini audio bag mian aku nasi jenis soino. Like and subscribe lopi. Apa ke boleh down sulai biasino. Minggu lagi tu ni ya ligo pain sign yang jawab bahasin.